ܐܝܢܐ ܓܘ ܕܐܗܐ ܦܢܝܬܐ ܕܝܢ، ܒ7 ܐܕܪ ܩܘܒܠ ܠܢ ܚܕ ܐܪܚܐ ܪܒܐ ܝܩܝܪܐ ܡܢ ܐܘܣܬܪܠܝܐ، ܐܚܘܢܢ ܒܐܘܡܬܐ، ܦܪܕܪܝܟ ܐܒܪܗܡ، ܕܝܠܗ ܩܝܘܡܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܓܘ ܐܘܣܬܪܠܝܐ ܘܢܝܘܙܝܠܢܕ. ܓܘܢܩܐ ܟܫܝܪܐ، ܐܢܐ ܪܒܐ ܒܠܕ ܝܘܢ ܒܥܒܕܝܬܗ ܘܬܦܝܩܢ ܒܝܗ ܐܝܡܢ ܚܫ ܗܘܐ ܠܝ ܐܘܣܬܪܠܝܐ ܡܢ ܩܕܡ ܚܕܟܡܐ ܫܢ̈ܐ، ܬܡܐ ܬܦܝܩ ܗܘܐ ܠܝ، ܬܡܐ ܕܝܗ ܚܕ ܡܩܝܦܬܐ ܕܙܘܥܐ ܝܗܘܐ ܒܗܝ ܥܕܢܐ. ܦܝܫ ܠܝ ܟܝܕܐ ܕܐܙܠܢ ܗܘܐ ܬܡܐ. ܒܝܕ ܐܗܐ ܓܘܢܩܐ، ܩܡ ܚܙܢ ܠܗ ܓܘ ܕܗܝ ܡܩܝܦܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܓܘ ܐܘܣܬܪܠܝܐ، ܓܘ ܡܕܝܢܬܐ ܕܦܝܪܦܝܠܕ ܐܘܣܬܪܠܝܐ. ܪܒܐ ܚܕܝ ܠܢ ܬܦܝܩ ܠܢ ܒܝܗ ܚܕܐ ܓܗܐ ܐܚܪܬܐ ܓܘ ܫܘܬܦܘܬܐ ܕܬܪܠܟ، ܣܒܒ ܬܡܐ ܒܗܘ ܙܘܥܐ ܓܘ ܕܐܗܐ ܦܢܝܬܐ ܕܝܢ ܝܗܘܐ ܚܕܐ ܡܩܝܦܬܐ، ܘܥܒܕܐ ܙܘܝܚܐ ܕ44 ܫܢ̈ܐ، ܝܘܒܠܐ ܕ44 ܫܢ̈ܐ ܕܡܫܬܐܣܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܬܡܐ ܬܦܝܩ ܠܢ ܒܝܗ ܚܒܪ̈ܘܬܐ ܪܒܐ ܝܕܝܕ̈ܐ ܩܐ ܕܝܢ، ܗܘܐ ܒܣܝܡܐ ܐܚܘܢܢ ܒܐܘܡܬܐ ܦܪܝܕ ܐܝܙܟ، ܘܐܚܘܢܢ ܟܪܠܣ، ܐܝܢܐ ܩܝܘܡܐ ܕܙܘܥܐ ܘܣܝܥܬܐ ܕܥܘܕܪܢܐ ܕܙܘܥܐ ܓܘ ܕܐܗܐ ܦܢܝܬܐ ܕܝܢ، ܐܢܝ ܟܕ ܡܘܩܪܒܐ ܠܗܘܢ ܩܐ ܕܝܝ ܦܪܨܘܦܐܝܬ ܕܐܢܐ ܫܪܟܢ ܗܘܐ ܓܘ ܕܐܗܐ ܡܩܝܦܬܐ، ܒܚܕܘܬܐ ܩܘܒܠܐ ܠܝ ܘܚܫ ܠܝ ܬܡܐ، ܘܪܒܐ ܚܕܝ ܠܝ ܕܚܫ ܠܝ ܬܡܐ ܘܬܦܝܩ ܠܝ ܒܝܕ ܐܗܐ ܐܚܘܢܢ ܝܕܝܕܐ ܚܙܘܩܐ ܡܢ ܐܘܣܬܪܠܝܐ، ܕܝܗܒ ܠܗ ܚܕܐ ܡܪܡܝܬܐ ܝܢ ܚܕ lecture ܒܘܬ ܬܫܥܝܬܐ ܕܙܘܥܐ ܘܥܒܕܝܬܐ ܕܙܘܥܐ ܕܥܒܝܕܐ ܝܠܗ ܒܡܬܚܐ ܕ44 ܫܢ̈ܐ ܕܚܝܘܬܗ، ܚܕܐ ܡܪܡܝܬܐ ܪܒܐ، ܠܚܕ ܕܪܓܐ ܪܒܐ ܥܠܝܐ ܝܗܘܐ. ܒܣܡܐ ܓܢܗ ܕܐܚܘܢܢ ܦܪܕܪܝܟ، ܩܐ ܕܐܢܐ ܡܛܥܢܘܝܬ̈ܐ ܕܡܘܩܪܒܐ ܝܠܗ ܩܐ ܗܘ ܟܢܫܐ ܕܝܗܘܐ ܓܡܝܥܐ ܓܘ ܫܘܬܦܘܬܐ ܕܬܪܠܟ. ܪܒܐ ܚܕܝ ܠܝ ܕܫܡܥ ܠܝ ܡܢܗ ܒܘܬ ܥܒܕܝܬ̈ܐ ܕܗܘ ܫܘܪܟܐ ܝܠܗ ܓܘܗ. ܣܒܒ ܐܚܘܢܢ ܦܪܕܪܝܟ ܝܗܘܐ ܓܘ ܕܗܘ ܒܠܫܢܐ ܥܪܒܝܐ ܩܪܐ الرعيل الأول، ܝܥܢܝ ܗܝ ܣܝܥܬܐ ܡܫܬܐܣܢܬܐ ܩܕܡܝܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܓܘ ܐܬܪܐ ܕܒܝܬ ܢܗܪܝܢ ܥܝܪܩ، ܓܘ ܫܢ̈ܐ ܕܫܪܬܐ ܕܫܢ̈ܐ ܕ70 ܘܕܘܪܐ ܕܕܥܒܪ. ܐܚܘܢܢ ܦܪܕܪܝܟ ܥܡ ܪܫܢܘܬܐ ܕܙܘܥܐ ܕܝܠܢܝܐ ܕܗܝ ܣܝܥܬܐ ܕܝܣܘܪܐ ܒܪܝܐ ܕܬܓܒܪܢܐ ܝܗܘܐ ܡܝܩܪܐ ܝܘܢܬܢ ܟܢܐ، ܐܢܝ ܡܢܫ ܗܘܐ ܠܗ ܓܘ ܥܝܪܩ، ܚܙܐ ܠܘܟܘܢ ܚܕ ܣܗܡܐ ܓܘܪܐ ܡܢ ܥܡܐ ܐܫܘܪܝܐ ܥܪܩ ܠܗܘܢ، ܥܒܪܘܢ ܓܘ ܬܚܘܒܐ ܕܐܝܪܢ ܕܝܠܢܝܐ ܓܘ ܕܐܗܐ ܦܢܝܬܐ ܕܐܘܪܡܝܐ. So ܐܗܐ ܣܝܥܬܐ ܕܝܣܘܪܐ ܒܪܝܐ ܕܙܘܥܐ ܬܚܘܬ ܪܫܢܘܬܐ ܕܡܝܩܪܐ ܝܘܢܬܢ ܟܢܐ ܬܡܐ ܗܘܐ ܓܘ ܐܘܪܡܝܐ. ܬܡܐ ܕܩܡ ܗܘܝ ܠܗܘܢ ܟܬܢܝܬ̈ܐ ܡܢ ܕܐܢܝ ܓܠܘܝ̈ܐ ܕܐܬܘܪ̈ܝܐ، ܒܐܠܦ̈ܐ ܓܠܘܝ̈ܐ ܕܐܬܘܪ̈ܝܐ. ܚܕܟܡܐ ܡܢܝܗܝ ܦܝܫ ܠܗܘܢ ܗܪ ܬܡܐ، ܚܕܟܡܐ ܡܢܝܗܝ ܚܫ ܠܗܘܢ ܠܦܟܣܬܢ، ܡܕܝܢܬܐ ܓܘ ܦܟܣܬܢ ܡܘ ܝܠܗ ܫܡܗ؟ ܡܘܫ ܝܠܗ ܫܡܗ؟ ܝܥܢܝ ܚܕ ܓܫܐ ܪܒܐ ܨܘܢܐ ܩܘܡܐ ܠܒܢܝ̈ ܐܘܡܬܢ ܐܬܘܪܝܐ ܓܘ ܐܬܪܐ ܕܥܝܪܩ، ܐܝܡܢ ܨܕܡ ܚܣܝܢ ܫܘܪܐ ܠܗ ܡܚܝܐ ܠܕܐܗܐ ܦܢܝܬܐ ܕܓܪܒܝܐ، ܐܢܝ ܐܝܡܢ ܗܝ ܥܕܢܐ ܐܢܝ ܕܪܡܢܐ ܟܝܡܝܐ ܪܘܦܐ ܠܗ ܓܘ ܚܠܒܫܐ ܘܕܘܟܢ̈ܐ ܐܚܪ̈ܢܐ ܠܡܬܘ̈ܬܐ ܕܐܬܘܪ̈ܝܐ ܘܩܘܪܕܝܐ. So ܚܕ ܣܗܡܐ ܓܘܪܐ ܒܢܝ̈ ܡܠܬܢ ܡܘܫܚܛ ܠܗܘܢ ܠܐܬܪܐ ܕܐܝܪܢ. ܘܗܘܐ ܒܣܝܡܐ ܫܘܠܛܢܐ ܙܠܡܝܐ ܕܐܝܪܢ ܥܡ ܪܫܢܘܬܐ ܕܓܒܐ ܕܝܡܘܩܪܛܝܐ ܟܘܪܕܣܬܢ، ܒܝܬܘܬܐ ܕܡܣܥܘܕ ܒܪܙܢܝ، ܐܘܦ ܐܢܝ ܥܪܩ ܠܗܘܢ، ܐܢܝ ܚܫ ܠܗܘܢ ܕܐܢܝ ܓܒܢ̈ܐ ܕܬܗܪܢ، ܬܡܐ ܗܘܐ ܠܗܘܢ ܒܗܘܝܘܬܐ ܡܢ ܥܕܢܐ ܗܘ ܡܥܠܝܐ ܩܕܝܫܐ ܡܪܝ ܕܢܚܐ ܒܚܝܐ ܓܘ ܬܗܪܢ ܕܝܗܘܐ ܐܦܣܩܘܦܐ، ܬܡܐ ܗܘܐ ܠܗܘܢ ܚܒܪ̈ܘܬܐ. ܐܝܢܐ ܣܗܡܐ ܓܘܪܐ ܡܕܟܘܪ ܒܢܝ̈ ܡܠܬܢ ܣܩ ܠܗܘܢ ܠܕܐܗܐ ܦܢܝܬܐ ܕܐܘܪܡܝ، ܘܚܕ ܡܢܝܗܝ ܝܗܘܐ ܣܝܥܬܐ ܕܝܣܘܪܐ ܒܪܝܐ ܕܙܘܥܐ. ܐܚܘܢܢ ܦܪܕܪܝܟ ܐܒܪܗܡ ܝܗܘܐ ܚܕ ܣܗܡܐ ܡܢ ܕܐܗܐ ܣܝܥܬܐ ܝܗܘܐ ܬܡܐ. ܓܘ ܗܡܙܡܬܗ ܡܘܕܟܪܗ ܒܬܫܥܝܬܐ ܕܙܘܥܐ، ܥܒܕܝܬ̈ܐ ܕܝܠܗ ܥܒܝܪܐ ܓܘܗ، ܓܕܫܐ ܕܝܢܐ ܐܬܝܐ ܠܗܕܡ̈ܐ ܕܙܘܥܐ ܐܢܝ ܟܠܗ ܒܠܕ ܝܘܚ ܒܝܗ، ܡܒܝܘܢܐ ܐܢܐ ܒܠܕ ܝܘܢ ܒܝܗ، ܒܠܟܐ ܕܬܘ ܚܕܟܡܐ ܐܢܫ̈ܐ ܬܡܐ ܠܐ ܝܗܘܐ ܒܠܕ ܒܝܗ. ܣܒܒ ܓܘ ܕܐܗܐ ܚܝܘܬܐ ܦܘܠܝܛܝܩܝܬܐ ܕܐܘܡܬܢ ܐܢܐ ܘܥܒܘܕ̈ܐ ܡܫܬܐܠܢ̈ܐ ܓܘ ܓܒܐ ܕܝܡܘܩܪܛܝܐ ܒܝܬ ܢܗܪܝܢ، ܗܘܝܐ ܝܘܚ ܒܗܘܝܘܬܐ ܡܢ ܕܐܢܝ ܓܒ̈ܐ ܦܘܠܝܛܝܩܝ̈ܐ ܕܐܬܘܪ̈ܝܐ ܐܝܟܐ ܕܝܢܐ ܗܘܝܐ ܓܘ ܐܬܪܐ ܝܢ ܒܕܪ ܡܢ ܐܬܪܐ، ܦܠܝܚܐ ܩܐ ܪܒܐ ܫܢ̈ܐ ܡܘܕܠܐ. ܐܦܢ ܩܕܡܝܐ ܕܡܠܬ ܡܒܝܢܐ ܗܘܐ ܩܕ ܐܚܢܢ ܝܘܚ ܚܕ ܕܪܩܘܒܠ ܕܗܘ ܐܚܪܢܐ، ܐܝܢܐ ܠܐ ܝܠܗ ܗܕܟܐ. ܓܘ ܟܠ ܓܒܐ ܬܝܒܝ ܝܠܗ، ܓܘ ܓܒܐ ܕܝܢ ܕܝ ܩܘܡܝ ܡܩܪܨܘܝܬ̈ܐ، ܒܘܩܪ̈ܐ. ܐܝ ܚܕ ܡܢܕܝ ܪܒܐ ܥܝܕܝܐ ܝܠܗ، ܚܕ ܡܢܕܝ ܪܒܐ ܛܒܐ ܝܠܗ. ܕܠܐ ܟܠܢ ܣܙܓܪܚ ܡܘܕܠܐ ܚܕܟܡܐ ܡܢܕܝܢ̈ܐ ܚܠܛܐ ܕܥܒܕܚ ܠܗܘܢ ܟܠܢ ܡܘܕܠܐ. ܐܝܐ ܓܘ ܗܝܟ ܚܕ ܓܒܐ ܠܐ ܝܠܗ ܥܒܝܕܐ. ܓܘ ܗܡܙܡܬܗ ܐܚܘܢܢ ܦܪܕܪܝܟ ܐܒܪܗܡ، ܐܘܐ ܗܪ ܐܝܡܢ ܚܙܐ ܠܝ ܩܬܝ ܐܡܝܪܗ ܣܪܓܘܢ ܠܐ ܒܬ ܚܪܝ، ܐܡܝܪܗ ܕܐܘܐ ܒܬ ܚܪܚ. ܓܘ ܗܡܙܡܬܗ ܐܬܐ ܠܗ ܠܕܗܘ ܣܝܩܘܡܐ ܐܝܡܢ ܐܗܐ ܫܘܠܛܢܐ ܚܕܬܐ ܓܘ ܥܝܪܩ ܦܝܫ ܠܗ ܡܫܘܬܐܣܐ. ܫܘܠܛܢܐ ܩܕܡܝܐ، ܝܥܢܝ ܗܝ ܘܙܝܪܘܬܐ ܩܕܡܝܬܐ، ܫܘܠܛܢܐ ܡܢ ܒܬܪ ܢܦܠܬܐ ܕܨܕܡ ܚܣܝܢ ܝܗܘܐ ܫܡܐ ܕمجلس الحكم. ܐܗܐ مجلس الحكم ܒܚܒܫܐ ܡܢ ܚܕ 20، 22 ܦܪ̈ܨܘܦܐ، ܡܢ ܓܒ̈ܐ ܦܪ̈ܝܫܐ ܥܝܪ̈ܩܝܐ، ܘܒܚܒܫܐ ܡܢܢ ܐܚܢܢ ܐܫܘܪ̈ܝܐ ܦܝܕܐ. ܡܢ ܩܕܡ ܐܗܐ ܡܘܬܒܐ ܦܐܫ ܡܫܘܬܐܣܬܐ، ܗܠܒܬ ܐܚܘܢܢ ܦܪܝܕ ܓܘ ܕܐܗܐ ܡܪܡܝܬܐ ܕܝܗ، lecture ܕܝܗ، ܐܡܝܪܐ ܠܗ ܝܢ، ܘܐܡܝܪܗ ܕܐܟܝ ܪܫܢܘܬܐ ܕܙܘܥܐ ܕܝܗܘܐ ܬܚܘܬ ܩܝܡܘܬܐ ܕܡܝܩܪܐ ܝܘܢܕܡ ܟܢܐ ܥܒܪܗ ܓܘ ܕܗܘ مجلس الحكم، ܒܪܙܝܘܬܐ ܕPaul Bremer، American Administrator ܕܥܝܪܩ. ܣܒܒ ܫܘܠܛܢܐ ܕܥܝܪܩ ܡܢ ܒܬܪ ܢܦܠܬܐ ܕܨܕܡ ܚܣܝܢ، ܘ Prime Minister ܩܕܡܝܐ ܕܥܝܪܩ ܡܢ ܒܬܪ ܨܕܡ ܚܣܝܢ ܝܗܘܐ Paul Bremer. ܗܘ civil administrator ܕܥܝܪܩ. ܗܘ ܝܗܒ ܠܗ ܦܘܩܕܢܐ ܩܕ ܟܠ ܓܝܣܐ ܥܝܪܩܝܐ ܗܠ ܥܒܕܝ ܗܘܘ ܠܗ، ܝܥܢܝ ܡܦܫܪܝ ܗܘܘ ܠܗ. ܗܝ ܕܝܗܘܐ ܬܚܘܬ ܢܛܘܪܘܬܐ ܕܨܕܡ ܚܣܝܢ. ܫܘܪܐ ܠܗܘܢ ܡܫܬܘܣܐ ܚܕ ܓܝܣܐ ܚܕܬܐ ܩܐ ܥܝܪܩ، ܬܚܘܬ ܦܘܩܕܢܐ ܕܐܗܐ Paul Bremer. ܘܐܗܐ Paul Bremer ܐܚܢܢ، الكتلة الآشورية ܬܦܩ ܠܢ ܒܝܗ ܓܘ لندن. ܬܠܬܐ ܝܪ̈ܚܐ ܝܗܘܐ ܡܢ ܩܕܡ ܢܦܠܬܐ ܕܫܘܠܛܢܐ ܕܨܕܡ ܚܣܝܢ، ܫܘܠܛܢܐ ܥܝܪܩܝܐ. ܐܝܡܢ ܚܕ ܠܘܡܕܐ ܕܓܒܐ ܕܪܩܘܒܠܝܐ ܕܥܝܪܩ ܓܡܝܥ ܠܢ ܬܡܐ، ܗܘ ܠܘܡܕܐ ܕܬܠܬܐ ܝܢ ܐܪܒܥܐ ܕܐܢܝ معارضة العراقية، ܐܢܝ ܓܒܐ ܕمعارضة العراقية، ܬܚܘܬ ܝܨܝܦܘܬܐ ܕState Department، ܘܙܝܪ ܒܪܝܐ ܕܐܡܪܝܟܐ، ܩܪܝܐ ܗܘܐ ܐܢܝ ܓܒ̈ܐ، ܒܚܒܫܐ ܡܢ ܓܒ̈ܐ ܐܫܘܪ̈ܝܐ، ܩܕܡܝܬܐ ܗܘܐ ܠܗ ܓܘ ܒܝܪܘܬ، ܒܬܪ ܗܕܐ ܗܘܐ ܠܗ ܓܘ ܓܪܒܝܐ ܕܐܬܪܐ، ܚܕ ܥܕܢܐ ܗܘܐ ܠܗ ܓܘ ܢܝܘܝܘܪܟ، ܓܘ ܟܠ ܕܐܢܝ ܓܒ̈ܐ، ܐܢܝ ܠܘܡܕ̈ܐ ܕܕܪܩܘܒܠܘܬܐ ܥܝܪܩܝܬܐ، ܐܢܝ ܓܒ̈ܐ ܕܐܬܘܪ̈ܝܐ، ܝܥܢܝ ܐܢ ܓܘܪܐ ܗܠܒܬ ܐܪܒܥܐ ܡܢܝܗܝ ܗܘܐ ܓܘ ܡܫܛܚܐ ܦܘܠܝܛܝܩܝܐ ܕܐܘܡܬܐ ܐܬܘܪܝܬܐ، ܦܝܫܐ ܟܝܕܐ ܫܪܟܚ ܗܘܐ ܓܘ ܕܐܢܝ ܓܡܥܝܬ̈ܐ. ܗܝ ܓܡܥܝܬܐ ܐܚܪܝܬܐ ܕܡܢ ܩܕܡ ܚܪܪܐ ܕܥܝܪܩ ܫܩܠܐ ܝܬܘܢ ܓܘ ܠܢܕܢ، ܪܒܐ ܡܢܘܟܘܢ ܒܬܟܪܐ ܝܢܐ، ܝܗܘܐ ܡܢ ܩܕܡ ܥܐܕܐ ܙܥܘܪܐ، ܒChristmas، ܒܥܕܢܐ ܕChristmas ܝܗܘܐ ܫܢܬܐ 2002. ܝܥܢܝ ܐܪܒܥܐ ܚܡܫܐ ܝܪ̈ܚܐ ܡܢ ܩܕܡ ܥܝܪܩ ܦܝܫܐ ܡܚܘܪܪܬܐ ܒܓܝܣܐ ܕܥܝܪܩ، ܐܡܪܝܟܝ̈ܐ ܘܒܪܝܛܝܫܢܝ̈ܐ ܘܐܢܝ ܚܝܠܐ ܕܒܪܩܝܡܐ. ܓܘ ܕܗܘ ܠܘܡܕܐ ܡܓܡܝܥ ܠܢ ܚܕܐ ܣܥܬܐ ܡܢ ܓܒܢ ܐܫܘܪܝܐ ܦܝܫܠܗ ܡܫܘܬܐܣܬܐ ܬܡܐ. ܒܐܘܝܘܬܐ، ܒܐܚܘܢܘܬܐ، ܒܚܒܫܐ ܡܢ ܬܡܢܝܐ ܓܘܢܩ̈ܐ ܐܬܘܪ̈ܝܐ. ܗܕܡ̈ܐ ܓܘ ܕܐܗܐ ܡܘܬܒܐ ܝܗܘܐ ܟܢܘܫܝܐ ܐܘܡܬܢܝܐ ܐܬܘܪܝܐ ܬܚܘܬ ܪܫܢܘܬܐ ܕܦܪܨܘܦܐ ܕܐܗܐ، ܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ، ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܚܘܝܕܐ ܬܒܝܠܝܐ ܐܬܘܪܝܐ، ܘܓܒܐ ܐܬܪܝܐ، ܘܚܕ ܐܚܪܢܐ ܠܝܬ ܗܘܐ ܬܡܐ. ܐܝܬ ܗܘܐ ܚܕܟܡܐ ܦܪ̈ܨܘܦܐ ܝܬܢܝ̈ܐ، ܐܘܦ ܐܢܝ ܫܪܟ ܠܗܘܢ ܓܢ، ܡܐܟ ܐܚܘܢܢ ܐܠܒܪܬ ܝܠܕܐ ܝܗܘܐ، ܕܟܬܘܪ ܥܡܢܘܐܝܠ ܩܢܒܪ. ܐܚܢܢ ܚܫܝܚ ܗܘܐ ܩܕ ܕܟܬܘܪ ܥܡܢܘܐܝܠ ܩܢܒܪ ܝܠܗ ܩܝܘܡܐ ܕAssyrian Universal Alliance، ܚܘܝܕܐ ܬܒܝܠܝܐ ܐܬܘܪܝܐ. ܐܝܡܢ ܕܝܗܘܐ ܬܡܐ ܐܡܝܪܗ ܐܢܐ ܠܐ، ܐܢܐ ܠܝܬ ܠܝ ܗܝܟ ܨܘܪܐ ܡܢ ܚܘܝܕܐ ܬܒܝܠܝܐ ܐܬܘܪܝܐ. So ܐܘܦ ܗܘ ܫܘܪܟ ܠܗ ܡܢܢ ܬܡܐ. ܗܘ ܦܪܨܘܦܐ ܐܚܪܢܐ ܝܗܘܐ، ܗܠܒܬ ܐܚܘܢܐ ܦܪܝܕܘܢ ܕܪܡܘ ܬܡܐ ܗܘܐ، ܗܘ ܝܗܘܐ ܬܓܒܪܢܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܗܘ ܫܘܪܟ ܠܗ ܥܡܢ. ܐܦܢ ܓܢ ܢܡܪܘܕ ܐܬܝܐ ܬܡܐ، ܡܢܚܐ ܓܢ ܢܡܪܘܕ ܐܬܝܐ ܬܡܐ، ܐܝܢܐ ܗܘ ܠܐ ܫܒܩ ܠܗ ܥܒܪܐ ܓܘ ܕܐܢܝ ܓܡܥܝܬ̈ܐ. ܣܒܒ ܢܝܫܐ ܕܐܢܝ ܓܒ̈ܐ ܕمعارضة العراقية ܝܗܘܐ ܩܕ ܓܘ ܟܠ ܓܒܐ، ܐܢ ܕܝܠܗ ܕܩܘܪܕܝܐ، ܐܢ ܕܝܠܗ ܕܥܪܒܝܐ، ܐܢ ܕܝܠܗ ܬܘܪܟܘܡܢ، ܐܢ ܕܝܠܗ ܝܙܝܕܝܐ، ܐܚܟܝ ܐܢܝ ܙܓܕܐ ܕܝܗܘܐ ܗܘܝܐ ܡܢ ܝܡܐ ܓܘ ܥܝܪܩ ܛܘܪܝ ܗܘܐ ܬܡܐ. ܝܥܢܝ ܩܘܪܕܝܐ ܥܝܪܩܝܐ، ܐܫܘܪܝܐ ܥܝܪܩܝܐ، ܫܝܥܐ ܥܝܪܩܝܐ، ܝܙܝܕܝܐ، ܐܢܝ ܫܪܝ ܗܘܐ. ܐܬܘܪ̈ܝܐ ܕܝܗܘܐ ܗܘܝܐ ܡܢ ܝܡܐ ܝܠܗ ܐܟܐ ܓܘ ܐܡܪܝܟܐ، ܐܬܝܐ ܚܕ ܕܪܝ ܡܢܗ ܬܡܐ ܒܥܝ ܥܒܪܝ ܗܘܐ، ܐܝܢܐ ܠܐ ܦܝܫ ܫܒܝܩܐ ܥܒܪܝ ܗܘܐ. ܐܝ ܗܘܐ ܩܛܝܬܐ ܟܢܘܫܝܐ. So ܐܢ ܬܡܢܝܐ ܓܢܬ̈ܐ ܓܘܢܩ̈ܐ ܕܐܬܘܪ̈ܝܐ، ܒܚܒܫܐ ܡܢ ܐܚܘܢܐ ܐܠܒܪܬ ܝܠܕܐ ܐܝܟ ܦܪܨܘܦܐ ܝܬܢܝܐ، ܐܝܟ ܕܟܬܘܪ ܥܡܢܘܐܝܠ ܩܢܒܪ، ܝܬܢ ܐܘܦ ܐܚܘܢܢ ܦܘܙܝ ܬܐܘܡܐ الحريري ܕܗܕܝܐ ܝܠܗ Chief of Staff ܕܢܟܪܘܢ، ܐܘܦ ܗܘ ܒܪܚܫܐ ܒܐܬܝܐ ܗܘܐ، ܗܠܒܬ ܗܘ ܠܐ ܫܪܟ ܓܘ ܕܐܢܝ ܓܡܥܝܬ̈ܐ ܕܝܢ، ܐܝܢܐ ܟܠ ܡܪܝܙܝܬܐ ܩܐ ܕܐܗܐ الكتلة الآشورية ܗܘ ܝܗܘܐ ܥܒܝܕܐ. ܒܝܗ ܫܩܠܗ ܡܢ directly مسعود برزاني، ܡܢ ܕܐܢܝ ܬܓܒܪ̈ܢܐ ܕܓܒܐ ܫܝܥܐ ܘܣܘܢܝܐ ܘܬܡܐ. So ܝܠܗ ܡܢ ܬܝܢܐ، ܐܗܐ ܣܥܬܐ ܬܡܢܝܐ ܓܢܬ̈ܐ ܬܡܐ ܬܦܩ ܠܢ ܒܚܕܕܐ ܓܘ ܓܡܥܝܬ̈ܐ، ܬܪܝ ܬܠܬܐ ܓܡܥܝܬ̈ܐ ܩܕܡܝܐ ܝܠܗ ܡܘܕܪܐ. ܘܦܝܫܬܐ ܛܠܝܒܬܐ ܡܢ ܕܐܗܐ ܡܘܬܒܐ ܐܫܘܪܝܐ. ܩܕܡ ܕܟܠ ܗܠܒܬ ܓܘ ܕܗܘ final communiqué، ܐܢ ܩܛܥܝܬܐ ܐܚܪܝܐ ܕܐܗܐ ܠܘܡܕܐ، ܩܐ ܓܗܐ ܩܕܡܝܬܐ ܐܢܝ ܓܒ̈ܐ، ܟܠ ܓܒ̈ܐ ܕܐܪܥܐ ܡܘܕܝ ܠܗܘܢ بالحقوق القومية الآشورية. ܐܝ ܒܚܙܝܬܘܢ ܠܗ ܓܘ ܕܗܘ communiqué ܐܚܪܝܐ، ܓܘ ܕܗܘ ܒܘܝܢܐ ܐܚܪܝܐ ܕܦܣܩ ܠܗܘܢ، ܩܕ ܩܐ ܓܗܐ ܩܕܡܝܬܐ ܝܗܘܐ ܟܠ ܓܒ̈ܐ ܥܝܪ̈ܩܝܐ، ܫܝܥܐ ܘܣܘܢܐ ܘܩܘܪܕ، ܟܠ ܡܘܕܝ ܠܗܘܢ بالحقوق القومية الآشورية. So ܐܝܡܢ، ܐܝ ܗܠܒܬ ܐܬܐ ܠܗ ܡܢ ܒܬܪ ܗܘ ܚܘܦܛܐ ܣܘܝܣܐ ܕܐܚܢܢ، ܐܢ ܐܪܒܥܐ ܓܒ̈ܐ ܝܗܘܐ ܒܦܪܨܘܦܐ ܬܡܢܝܐ ܓܘܢܩ̈ܐ ܐܬܘܪ̈ܝܐ، ܪܒܐ ܦܘܠܚܢܐ ܦܠܚ ܠܢ ܓܘ ܕܐܢܝ ܝܘܡܢ̈ܐ ܕܐܟܝ ܬܡܐ. ܦܠܛܐ ܝܠܗ ܡܘܕܝܬܐ بالحقوق القومية للآشوريين ܓܘ ܐܬܪܐ ܕܒܝܬ ܢܗܪܝܢ. ܒܬܪ ܕܐܗܐ ܦܝܫܬܐ ܛܠܝܒܬܐ ܗܠܒܬ، ܟܠ ܐܢܝ ܡܣܠܐ ܗܘܝܐ ܚܘܬ ܡܗܕܝܢܘܬܐ ܕState Department. ܣܒܒ ܪܫܢܘܬܐ ܕState Department ܬܡܐ ܝܗܘܐ. ܝܥܢܝ ܡܫܬܐܠܢܐ ܥܠܝܐ ܓܘ State Department ܐܡܪܝܟܝܐ. ܟܠ ܙܘܙ̈ܐ ܕܗܘ ܠܘܡܕܐ، ܟܠ ܡܪܝܙܝܬ̈ܐ، ܗܘܬܝܠ ܬܡܐ، ܟܠ ܦܝܫܐ ܦܪܝܥܐ ܒܫܘܠܛܢܐ ܕܐܡܪܝܟܐ. So ܐܢܝ ܐܝܟ ܕܐܡܪܚ ܐܝܟܐ ܒܪܐ ܐܝܟܐ ܕܐܗܐ ܠܘܡܕܐ ܒܝܕܥܝܐ ܡܘܕܝ ܝܠܗ، ܒܝܕܥܝܐ ܦܠܛܐ ܡܘ ܒܬ ܗܘܐ. So ܓܘ ܕܐܢܝ ܓܡܥܝܬ̈ܐ ܐܚܪ̈ܝܐ ܕܐܗܐ ܠܘܡܕܐ ܦܝܫܠܗ ܛܠܝܒܬܐ ܡܢ ܕܐܢܝ ܓܒ̈ܐ ܦܘܠܝܛܝܩܐ ܕܝܗܘܐ ܬܡܐ ܒܚܫܐ ܡܢ ܕܐܗܐ كتلة الآشورية ܐܚܢܢ ܦܝܫܐ ܗܘܐ ܩܪܝܐ، ܝܢ ܓܒܝܢܐ ܐܫܘܪܝܐ، ܝܢ Assyrian Front، ܕܝܗܘܐ ܒܚܫܐ ܝܢ ܬܡܢܝܐ ܓܘܢܩ̈ܐ، ܩܕ ܦܪܫܚ ܗܘܐ ܡܢ ܒܝܢܬܢ ܚܕ ܓܘܢܩܐ ܕܗܘܐ ܗܘܐ ܓܘ ܕܗܝ لجنة المتابعة، ܩܕ ܐܙܠܐ ܗܘܐ ܓܘ ܥܝܪܩ، ܒܫܪܝܐ ܗܘܐ ܗܕܘܪܐ ܩܐ ܫܘܠܛܢܐ ܚܕܬܐ ܓܘ ܥܝܪܩ، ܫܩܠ ܗܘܐ ܠܗ ܫܘܦܐ ܕܨܕܡ ܚܣܝܢ. ܐܢܐ ܠܒܠܝ ܠܗ ܟܠ ܡܢܕܝܢ̈ܐ، ܟܠ ܗܡܙܡܬܐ ܗܡܙܡܢ ܠܢ ܓܘ ܕ، ܐܚܘܢܢ ܗܠܒܬ، ܦܪܕܪܝܟ ܐܘܪܗܐ ܓܘ ܕܐܗܐ ܡܪܡܝܬܐ ܕܝܗ mention ܥܒܝܕܐ، ܝܥܢܝ ܡܘܕܟܪܗ، ܠܐ ܡܘܕܟܪܗ ܒܕܗܘ ܠܘܡܕܐ، ܐܚܟܝ ܡܘܕܟܪܗ ܩܕ ܐܝܡܢ ܐܗܐ مجلس الحكم ܦܝܫܠܗ ܡܫܘܬܐܣܐ، ܡܝܩܪܐ ܝܘܢܕܡ ܟܢܐ ܥܒܪܗ ܓܘ ܕܐܗܐ مجلس، ܐܢ ܠܐ ܝܘܢ ܒܚܠܛܐ ܐܡܝܪܗ، ܥܒܪܗ، ܗܘ ܗܡܙܘܡܐ ܒܘܬ ܪܫܢܘܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܩܕ ܝܥܢܝ ܝܘܢܕܡ ܟܢܐ ܕܝܗܘܐ representative ܙܘܥܐ، ܥܒܪܗ ܓܘ ܕܐܗܐ مجلس الحكم، ܓܘ ܕܗܝ سلطة المتابعة، ܡܢ ܓܒܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܐܡܐ ܣܠܐ ܝܗܘܐ ܫܪܘܬܐ. So ܐܝܡܢ ܗܘܐ ܠܗ ܥܕܢܐ ܕܒܩܪܬܐ ܕܒܘܩܪܐ ܡܢ ܕܐܗܐ ܐܚܘܢܢ، ܐܢܐ ܩܡ ܠܝ ܡܘܢܗܪܝ ܒܕܐܗܐ ܡܣܠܐ، ܒܠܟܐ ܫܩܠ ܠܗ ܙܘܕܐ ܡܢ 2 دقيقة، ܐܝܢܐ in order ܩܕ ܒܢܝ̈ ܐܘܡܬܢ ܐܬܘܪ̈ܝܐ ܠܐ ܢܦܠܝ ܓܘ ܕܐܗܐ ܚܠܛܐ. So you cannot change, you cannot alter history. So ܒܘܩܪܐ ܒܘܩܪܝ ܡܢܗ، ܗܘ ܕܠ ܗܘܐ ܒܣܝܡܐ ܓܘܘܒ ܠܗ ܩܕ ܢܝܫܐ ܕܥܒܪܬܐ ܕܝܘܢܕܡ ܟܢܐ ܓܘ ܕܐܗܐ ܓܡܥܝܬܐ ܚܘܬ ܫܡܐ ܕمسيحيين، ܣܒܒ ܦܝܫܬܐ ܛܠܝܒܬܐ ܡܢܗ، ܣܒܒ ܩܕܡ ܗܕܐ ܥܡܢܘܐܝܠ ܕܠܝ ܚܫܐ ܬܦܝܩܐ ܒܦܘܠ ܒܪܝܡܪ ܒܥܝ ܗܘܐ ܗܘ ܚܕ ܡܢ ܥܕܬܐ ܟܠܕܝܬܐ ܡܘܪܝ ܗܘܐ ܠܗ ܒܫܡܐ ܕالمسيحيين. ܦܘܠ ܒܪܝܡܪ ܓܚܟܐ ܒܝܗ، ܐܡܝܪܗ ܗܘܐ ܩܐ ܕܝܗ ܐܚܢܘܟܘܢ ܡܢ ܥܕܬܐ ܟܠܕܝܬܐ ܗܝܟ ܥܕܢܐ ܠܐ ܝܬܘܢ ܛܠܝܒܐ ܚܩܘܝܬܘܟܘܢ ܐܘܡܬܢܝ̈ܐ ܓܘ ܥܕܬܐ ܕܒܝܬ ܢܗܪܝܢ. ܬܦܩܬ ܒܐܗܐ the Assyrians of Iraq. ܗܘܝܐ ܝܢܐ ܓܘ ܕܐܗܐ ܡܫܛܚܐ ܦܘܠܝܛܝܩܝܐ، ܝܥܢܝ ܚܝܘܬܐ ܦܘܠܝܛܝܩܝܬܐ ܕܥܝܪܩ ܢܟܡܐ ܕܘܪܐ، ܢܟܡܐ ܫܢ̈ܐ. ܐܢܝ ܐܡܝܢܝ̈ܐ ܛܠܝܒܐ ܝܢܐ ܚܩܘܝܬܐ ܩܘܡܝܐ. ܠܐ ܒܫܡܐ ܕܟܠܕܝ̈ܐ، ܒܫܡܐ ܕܐܫܘܪ̈ܝܐ. ܦܘܠ ܒܪܝܡܪ ܓܘ مذكرة ܕܝܗ، ܓܘ ܟܬܒܐ ܕܝܠܗ ܟܬܝܒܐ، ܩܪܝܬܘܢ ܗܘܐ ܡܐܡܪܐ. ܐܡܪܐ ܐܝܡܢ ܐܡܝܪܐ ܠܝ ܩܐ ܡܠܕܢ، ܐܡܪܐ ܩܡ ܠܗ، ܡܘܕܝ ܠܫܢܐ ܟܣܢܡܐ puffing، bubbling، ܡܘܕܝ ܘܦܠܛ ܠܗ ܡܢ ܬܪܥܐ. So ܒܬܪ ܕܝܠܗ ܐܡܪ، ܦܘܠ ܒܪܝܡܪ ܝܗܘܐ ܕܪܣܐ ܕكاردينال ܥܡܢܘܐܝܠ ܕܠܝ. ܗܝ ܥܕܢܐ ܩܪܝܐ ܝܢܐ ܩܐ ܕܐܗܐ ܩܝܘܡܐ الكتلة الآشورية، ܝܗܘܐ ܐܚܢܢ ܦܪܝܫܘܩܐ ܝܘܢܕܡ ܟܢܐ ܕܝܗܘܐ ܓܘ ܕܐܗܐ ܣܝܥܬܐ. ܒܦܫܡܬܐ ܝܘܢܕܡ ܟܢܐ ܥܒܝܪܐ ܝܠܗ ܬܡܐ ܒܫܡܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܗܘ ܓܢܗ ܓܘ ܪܒܐ ܗܡܙܡܝܬ̈ܗ ܐܢܐ ܦܪܨܘܦܐ ܫܡܝܥܘܢ. ܡܢ ܒܬܪ ܥܕܢܐ ܬܦܝܩܢ ܒܝܗ ܝܘܢܕܡ ܟܢܐ ܪܒܐ ܓܗ̈ܐ. ܚܕܟܡܐ ܓܗ̈ܐ ܓܠܝܬ، ܚܕܟܡܐ ܓܗ̈ܐ ܒܛܫܘܐ ܬܦܝܩܢ ܒܝܗ. ܠܕܐܗܐ ܡܣܠܐ ܠܐ ܚܣܝܣ ܓܪ ܡܘܕܐ ܠܗ. ܣܒܒ ܐܝܡܢ كتلة الآشورية ܬܦܝܩ ܠܗ ܬܡܐ ܦܪܝܫ ܠܗ ܝܘܢܕܡ ܟܢܐ، ܐܝܬ ܗܘܐ ܠܗ ܬܡܐ ܚܕܟܡܐ ܦܪ̈ܨܘܦܐ ܝܗܘܐ ܫܩܠܝ ܗܘܐ ܠܗ ܫܘܦܗ. ܝܥܢܝ ܗܘ ܚܕ ܬܪܝ ܦܪ̈ܨܘܦܐ ܐܝܬ ܗܘܐ ܓܘ ܕܐܗܐ ܓܡܥܝܬܐ ܬܡܢܝܐ ܓܗ̈ܐ ܕܒܥܝ ܗܘܐ ܐܢܝ ܗܘܐ representative ܩܝܘܡܐ ܕܐܗܐ كتلة، ܐܗܐ ܓܒܝܢܐ ܐܫܘܪܝܐ ܕܨܠܝ ܗܘܐ ܓܘ مجلس الحكم، ܝܥܢܝ ܕܗܝ لجنة المتابعة. ܐܝܢܐ ܒܚܪܝܘܬܐ ܒܪܐ ܠܗ ܚܕ ܢܪܗܛܘܬܐ ܒܝܠ ܕܐܢܝ ܬܡܢܝܐ ܓܢܕ̈ܐ ܚܘܬ ܓܡܥܝܬܐ. ܡܢܝ ܦܪܫܚ ܠܗ. So ܫܩܠ ܠܢ ܚܕ break. ܐܡܝܪܗ ܚܕܟܐ ܡܘܚܢ ܣܦܚ. ܦܠܛ ܠܢ ܩܡ ܬܪܥܐ، ܗܘܐ ܠܗܘܢ negotiation ܒܝܠܢ ܐܢܐ. ܒܬܪ ܕܐ ܩܛܥ ܠܢ ܩܕ okay، ܝܘܢ ܐܕܡ ܟܢܐ ܗܘܝܐ ܠܬܡܐ، ܐܢܝ ܟܡܐ ܫܢ̈ܐ ܬܡܐ ܝܠܗ. ܘܝܘܢ ܐܕܡ ܟܢܐ ܐܝܬ ܠܗ ܚܕ ܕܝܠܝܬܐ ܪܒܐ ܫܦܝܪܬܐ. ܗܪ ܡܚܕܐ ܕܝܠܝܬܐ ܕܐܢܝ ܓܘܪ̈ܢܐ ܕܓܒܐ ܕܥܪܒܝܐ ܫܝܢܐ ܣܘܢܐ ܬܡܐ. ܝܕܥܝ ܠܗ ܐܝܟܐ ܒܪܟܐ ܕܝܗ. ܝܕܥܝ ܠܗ ܕܐܟܝ ܦܠܚܝ. ܒܘܫ ܡܢ ܟܠ ܕܐܢ ܬܡܢܝܐ ܓܢܗ ܕܝܘܚ ܬܡܐ، ܝܘܢ ܐܕܡ ܟܢܐ ܝܕܥܝ ܠܗ ܬܫܥܝܬܐ ܕܐܢܝ ܓܘܪ̈ܢܐ ܓܒܐ ܕܐܘܪܘܦܐ. ܣܒܒ ܚܪܝܘܬܐ ܦܪܝܫ ܠܢ ܝܘܢ ܐܕܡ ܟܢܐ. ܐܝܢܐ ܟܬܒ ܠܢ ܚܕ ميثاق، ܚܕ ܟܬܒ ܩܘܠܐ. ܟܠ ܬܡܢܝܐ ܓܢܬ̈ܐ ܪܡ ܐܝܕܝܗܝ ܡܘܬܒܐ ܠܗܘܢ ܕܗܘ ܟܬܒ ܩܘܠܐ. ܐܝ ܟܬܒ ܩܘܠܐ ܡܘܕܝ ܝܘܚ ܒܐܡܪܐ ܓܘܗ؟ ܩܕ ܐܚܢܢ ܦܪܫ ܝܘܚ ܝܘܢ ܐܕܡ ܟܢܐ ܕܗܘܐ ܩܝܘܡܐ ܕالكتلة الآشورية. ܫܡܢ̈ܐ ܕܓܒܐ ܘܚܘܝܕܐ ܕܬܒܝܠܝܐ ܘܙܘܥܐ، ܡܘܢܫܝܚ ܗܘܐ. ܬܡܐ ܝܘܚ ܗܘܐ ܐܝܟ ܐܫܘܪ̈ܝܐ، ܠܐ ܝܘܚ ܗܘܐ ܐܝܟ ܬܓܒܪ̈ܢܐ ܕܟܢܘܫܝܐ ܘܡܬܢܬܘܪ̈ܝܐ ܝܢ ܗܕܡ̈ܐ ܕܙܘܥܐ ܝܢ ܓܒܐ ܐܬܪܝܐ ܝܢ ܚܘܝܕܐ ܬܒܝܠܝܐ. ܠܐ، ܬܡܐ ܗܡܙܘܡܐ ܝܘܚ ܒܫܡܐ ܐܫܘܪܝܐ. ܫܡܐ ܕܗܘ ܓܒܝܢܐ ܝܗܘܐ الكتلة الآشورية. ܗܕܟܐ ܦܝܫܠܗ ܡܘܕܥܬܐ ܩܐ ܕܐܢܝ ܚܒܪ̈ܘܬܢ ܓܒܐ ܕܥܪܒܝܐ ܘܐܘܪܘܦܝܐ. So ܡܝܩܪܐ ܝܘܢ ܐܕܡ ܟܢܐ ܦܝܫܠܗ ܦܪܝܫܐ ܒܝܕ ܐܢܝ ܬܡܢܝܐ ܓܢܬ̈ܐ، ܦܝܫܐ ܝܗܘܐ، ܠܐ ܒܥܝܢ ܐܡܪܢ ܦܝܫܐ ܝܗܘܐ ܦܘܩܕܢܐ، ܐܝܢܐ ܡܛܠܒܢ ܡܢܗ ܝܗܘܐ. Okay. ܘܦܪܝܫ ܠܢ ܩܐ ܕܝܗ ܬܪܝ ܬܚܠܘܦ̈ܐ، ܝܢ ܣܢܕܢ̈ܐ ܕܝܗ. ܩܕ ܐܝܡܢ ܐܙܝܬܘܢ ܓܘ عراق، ܡܢ ܩܕܡ ܕܐܗܐ ܓܡܥܬܐ ܕܐܗܐ لجنة المتابعة ܕܐܝ ܡܫܘܬܐܣ ܠܗ مجلس الحكم، ܗܡܙܡܝܬܘܢ ܡܘܕܠܐ، ܪܥܝܢܘܟܘܢ ܗܘܐ ܡܚܘܝܕܐ، ܐܢܝ ܬܚܠܘܦ̈ܐ ܕܝܘܢ ܐܕܡ ܟܢܐ ܝܗܘܐ ܡܝܩܪܐ ܪܘܡܝܘ الهكاري ܝܗܘܐ ܢܛܪ ܪܙܐ ܕܓܒܐ ܕܕܝܡܘܩܪܛܝܐ ܒܝܬ ܢܗܪܝܢ، ܘܢܡܪܘܕ ܒܝܬܘ ܝܗܘܐ ܬܓܒܪܢܐ ܕܓܒܐ ܐܬܪܝܐ، الحزب الآشوري الوطني، ܚܕ ܫܡܐ ܐܝܬ ܠܗ ܒܠܫܢܐ ܥܪܒܝܐ. ܬܡܐ ܟܠܗ ܩܘܒܠܐ ܠܗܘܢ. ܘܐܘܦ ܙܐ ܬܡܐ ܟܬܒ ܠܢ ܓܘ ܕܗܘ ميثاق، ܐܢ ܚܕ ܡܢ ܕܐܢܝ ܬܠܬܐ ܦܪ̈ܨܘܦܐ ܠܐ ܫܠܡ ܠܗ ܠܕܐܗܐ ܦܘܩܕܢܐ، ܬܡܐ ܟܬܒ ܠܢ ܚܕ instrumentality ܕܐܟܝ ܗܘ ܦܪܨܘܦܐ ܒܬ ܦܐܫ ܫܘܚܠܦܐ ܒكتلة الآشورية. ܣܒܒ suspicion ܝܗܘܐ ܩܕ ܐܢܝ ܕܦܪܝܫܐ ܠܢ ܬܡܐ ܒܬ ܐܙܠܝ ܬܡܐ ܡܢܫܝ ܠܗܘܢ ܐܢܝ ܩܛܥܝܬ̈ܐ ܕܐܗܐ كتلة الآشورية. ܘܐܢܐ ܗܘ ميثاق ܩܪܝܢ ܩܐ ܕܝܘܟܘܢ ܐܠܩܝܬܐ ܘܚܙܝܬܐ. So ܐܝܡܢ ܐܢܝ ܬܠܬܐ ܓܢܬ̈ܐ ܚܝܫܐ ܬܡܐ، ܠܐ ܟܬܒ ܬܪܝ ܝܘܡܢ̈ܐ، ܩܡ ܚܙܐ ܠܝ ܫܡܥܝܠ ܢܢܘ، ܕܝܗܘܐ ܡܫܬܐܠܢܐ ܓܘ ܣܝܥܬܐ ܡܫܬܐܣܢܬܐ ܕܙܘܥܐ، ܩܪܐ ܠܗ ܩܐ ܕܝܝ ܬܠܝܦܘܢ. ܐܡܝܪܗ ܣܪܓܢ، والله ܗܕܐ ܕܘܠܗ ܚܕ ܚܒܛܐ ܒܪܝܐ ܒܕܐܢܝ ܬܠܬܐ ܐܫܘܪ̈ܝܐ. ܩܡܘ، ليش؟ ܣܒܒ ܐܡܝܪܗ ܠܐ ܡܕܥ ܩܡܘܕܝ، ܐܚܟܝ ܗܘ ܐܢܫܐ ܕܝܘܟ ܒܪ ܪܘܡܝܘ ܗܟܪܝ ܒܥܐ ܗܘ ܨܠܐ ܓܘ ܕܐܗܐ ܡܘܬܒܐ. ܐܡܝܪܝ ܩܡܘܕܝ ܒܥܐ ܨܠܐ؟ ܐܡܝܪܝ لابد ܗܘܝܐ ܠܗ ܚܕ ܚܒܛܐ، ܚܕ ܡܪܕܘܬܐ. ܐܡܝܪܗ ܒܠܐ ܝܕܥܢ. ܝܕܥܝ ܗܘܐ، ܠܐ ܒܥܝܐ ܐܡܪ ܩܐ ܕܝܝ. ܒܬܪ ܕܐ ܩܪܐ ܠܢ ܩܐ ܡܢܘܐܝܠ، ܢܡܪܘܕ ܒܝܬܘ، ܩܐ ܪܘܡܝܘ، ܐܡܝܪܗ ܡܘܕܝ؟ ܐܡܝܪܗ ܐܢܫܐ، ܐܚܘܢܢ ܝܘܢ ܟܢܐ، ܗܘ ܕܘܠܗ ܫܩܝܠܐ حاصل فاصل، ܡܢ ܕܗܘ ܝܘܡܐ ܕܐܚܢܢ ܕܝܠܗ ܐܬܪܐ ܗܠ ܚܡܐ ܠܐ ܝܠܗ ܩܪܝܐ، ܗܠ ܚܡܐ ܠܐ ܝܘܚ ܬܦܝܩܐ ܒܐܘܕܠܐ ܩܕ ܚܙܚ ܡܘܕܝ ܥܒܕܝܚ ܠܕܐܗܐ جماعة. ܝܥܢܝ ܐܡܝܪܗ ܩܐ ܕܝܢ ܐܘܐ ܒܥܐ ܨܠܐ ܓܘ ܡܘܬܒܐ ܕܡܫܬܐܠܢ̈ܐ ܕعراق ܚܘܫ ܫܡܐ ܕالمسيحيين. ܐܝ ܕܐ ܝܕܥ ܠܢ مسألة ܡܘܕܝ ܝܠܗ. So ܗܡܙܡܬܝ ܡܢ ܐܚܘܢܢ ܦܪܕܪܝܟ ܐܒܪܗܡ، ܗܘ ܡܢ ܒܬܪ ܦܪܩ ܠܗ ܡܪܡܝܬܐ ܓܘ Civic Club، ܡܢܕܪܫ ܬܦܝܩ ܠܝ ܒܝܗ، ܣܪܓܘ ܐܡܝܪܗ ܦܘܪܡܝܐ ܝܐ مسألة ܐܡܝܪܐ ܠܘܟ، ܝܢ ܠܐ ܝܗܘܐ ܚܕ ܡܢܕܝ ܩܪܝܒܐ ܕܒܘܩܪ ܗܘܐ ܡܢܕܝ، ܐܡܝܪܗ ܠܐ، ܝܕܥܢ ܗܘܐ مسألة ܩܘܡܬܐ ܝܠܗ. ܝܢ ܒܠܕ ܝܘܢ ܕܐܗܐ مسألة. ܐܡܝܪܗ ܕܢ ܥܒܘܪܐ ܒܠܕ. I wasn't worried anyway. ܐܚܟܝ ܒܥܝܢ ܗܘܐ ܬܫܥܝܬܐ ܫܪܝܪܬܐ ܕܡܘܕܝ ܝܠܗ ܩܘܡܐ ܓܘ ܕܐܢܝ ܝܗܒܐ ܫܩܠܐ ܕܓܒܐ ܐܬܘܪܝܐ. ܦܝܫܐ ܝܕܝܥܬܐ ܩܡ ܬܫܘܪ. ܠܐ ܗܘܝ ܡܙܝܕܬܐ ܘܡܒܨܪܬܐ ܓܘܗ. ܣܒܒ ܐܢ ܠܐ ܝܠܦܚ ܡܢ ܚܠܛܢ، ܐܢ ܚܠܛܐ ܡܕܒܪ ܒܬ ܥܒܕܚ ܬܢܝܬܐ ܥܠܗ ܓܘ ܕܐܢܝ ܓܡܥܝܬ̈ܐ ܕܐܬܝ. ܕܝܚ ܓܪܘܒܐ ܡܝܬܚ ܓܘ ܐܝܬܘܬܐ ܚܕ مجلس الاستشاري الآشوري. ܐܢ ܕܝܢ ܠܐ ܩܘܡܐ. ܐܝܢܐ ܡܝܩܪܐ ܝܘܢܕܡ ܟܢܐ ܡܒܝܘܢܐ ܝܠܗ ܩܕ ܬܡܐ ܐܝܡܢ ܐܗܐ ܡܣܐܠܝܬܐ ܝܠܗ pressure ܚܝܠܢܐ ܦܝܫ ܠܗ ܡܘܬܒܐ ܥܠܘܗ ܒ Paul Bremer ܝܠܗ، ܝܢ ܟܠ ܕܝܠܗ ܬܡܐ ܩܕ ܨܠܐ ܒܫܡܐ ܕالمسيحيين ܓܘ ܕܐܗܐ ܡܘܬܒܐ. ܘܡܢܕܝ ܐܚܪܢܐ ܚܠܛܐ ܝܗܘܐ ܡܢ ܝܘܢܕܡ ܟܢܐ، ܨܠܐ ܠܗ ܓܘ ܕܐܗܐ ܡܘܬܒܐ ܒܫܡܐ ܕܐܝܟ ܩܝܘܡܐ ܕܙܘܥܐ ܕܝܡܘܩܪܛܝܐ. ܟܕ ܐܚܢܢ specifically ܐܡܝܪܚ ܗܘܐ ܩܐ ܕܝܗ، ܐܢܬ ܡܨܠܬ ܬܡܐ ܒܫܡܐ ܕܐܘܡܬܐ ܐܫܘܪܝܬܐ، ܓܒܐ ܦܘܠܝܛܝܩܐ ܩܡܬ ܠܘܟ ܚܕ ܓܒܐ، ܣܒܒ ܐܢܬ ܝܘܬ ܩܝܘܡܐ ܕܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ، ܐܢܬ ܝܘܬ ܩܝܘܡܐ ܕAssyrian Universal Alliance، ܐܢܬ ܝܘܬ ܩܝܘܡܐ ܕܓܒܐ ܐܬܪܝܐ، ܐܢܬ ܝܘܬ ܐܢܝ ܓܒ̈ܐ ܐܚܪ̈ܢܐ ܝܘܚ ܬܡܐ. ܝܥܢܝ ܐܗܐ ܥܒܪܬܐ ܕܚܕ ܐܫܘܪܝܐ ܓܘ مجلس الحكم ܗܘܝܐ ܒܫܡܐ ܕܐܘܡܬܐ ܐܫܘܪܝܬܐ، ܠܐ ܒܫܡܐ ܕܚܕ ܓܒܐ ܐܫܘܪܝܐ. ܐܝܘܐ ܣܙܓܪܐ ܕܡܛܝܠܢ ܐܠܗ. ܘܪܡ ܐܝܕܐ ܕܝܘܢܢ ܒܟܢܐ ܕܘܠܗ ܠܕܗܘ ميثاق. ܐܢܐ ܪܒܐ ܡܘܬܚ ܓܘ ܡܚܠܬ ܒܝܬ ܢܗܪܝܢ. ܐܝܢܐ ܒܫܢܬܐ ܐܡܪܢ ܩܕ ܐܚܘܢܐ ܝܘܢܬܢ ܡܟܢܐ ܡܒܝܘܢܐ ܪܒܐ pressure ܬܝܒܐ ܐܠܗ ܬܡܐ. ܕܐܢܝ ܓܒ̈ܐ. ܣܒܒ ܫܡܥ ܠܝ ܡܢ ܐܚܘܢܢ ܦܪܕܝܟ ܐܒܪܗܡ، ܚܕ ܐܢܫܐ ܫܡܥ ܠܝ ܡܢܗ ܐܡܪܐ ܗܘܐ ܩܕ ܝܘܢܬܢ ܡܟܢܐ ܥܒܪ ܓܘ مجلس الحكم ܫܠ مسيحيين، ܣܒܒ ܐܘܦ شيعة ܘܥܪ̈ܒܝܐ ܥܒܪܘܢ ܚܘܫ ܫܡܐ ܕܥܕܬܢܝܬܐ ܕܝܗ ܐܝܟ شيعة ܘܐܝܟ سنة. ܐܢ ܕܝܗܘܐ ܗܕܟܐ ܩܡܘ ܩܘܪܕܝܐ ܠܐ ܥܒܪܘ ܒܫܡܐ ܕܩܘܪܕܝܐ سنة؟ ܩܡܘ ܬܘܪܟܡܢ ܠܐ ܥܒܪܘ ܒܫܡܐ ܩܘܡܢܝܐ ܥܒܪܘܢ ܐܝܢܐ ܠܐ ܒܫܡܐ ܥܕܬܢܝܐ؟ ܗܪ ܐܢ ܓܒ̈ܐ ܐܚܪ̈ܢܐ. So ܐܗܐ مسألة ܠܐ ܝܗܘܐ ܗܕܟܐ ܐܝܢܐ ܚܘܫܘܝܐ ܗܕܟܐ. ܩܕ ܟܠ ܐܢܝ ܓܒ̈ܐ ܕܠܩܘܒܠ ܥܝܪܩ ܥܒܪܘ ܒܫܡܐ ܩܘܡܢܝܐ، ܫܡܐ ܩܘܡܢܝܐ. ܐܚܟܝ ܐܚܢܢ ܐܫܘܪ̈ܝܐ ܕܝܘܚ ܡܪܐ ܕܡܣܠܐ، ܡܪܐ ܕܨܘܬܐ، ܐܚܢܢ ܡܘܥܒܕ ܠܢ ܐܗܐ ܓܡܥܝܬܐ ܓܘ لندن ܡܘܕܝܐ ܒܝܠ حقوق القومية للآشوريين، ܐܚܢܢ ܥܒܪܢ ܓܘ ܕܐܗܐ ܡܘܬܒܐ ܘمجلس الحكم ܩܕܡܝܐ ܚܘܫ ܫܡܐ ܕمسيحيين. ܗܝ ܥܕܢܐ ܝܗܘܐ ܐܬܐ ܠܗ ܚܕ ܫܘܚܠܦܐ ܪܒܐ ܓܘܪܐ ܠمطلبܢ ܗܩܘܝܬܢ ܐܘܡܬܢܝܐ ܓܘ عراق. ܗܝ ܥܕܢܐ ܡܘܢܫܝ ܠܗܘܢ بالحقوق القومية للآشوريين. ܩܡ ܡܬܝ ܠܗܘܢ ܚܘܫ ܫܡܐ ܕمسيحيين. مسيحيين ܗܝܟ ܗܩܘܝܬܐ ܩܘܡܢܝܐ ܠܝܬ ܠܗܘܢ ܓܘ عراق. مسيحيين ܡܘܕܝ ܗܩܘܝܬܐ ܩܘܡܢܝܐ ܠܝܬ ܠܗܘܢ ܓܘ عراق؟ ܣܒܒ ܬܡܐ ܝܗܘܐ ܚܕ ܡܚܝܬܐ ܪܒܐ ܚܝܠܢܬܐ. ܩܡ ܟܠܗ ܩܐ ܫܡܢ ܐܫܘܪܝܐ ܦܝܫ ܠܗ ܡܘܢܫܝܐ ܓܘ عراق، ܘܗܝ ܡܚܝܬܐ ܒܘܫ ܚܝܠܢܬܐ ܗܘܐ ܠܗ ܩܐ الحقوق القومية للآشوريين ܓܘ عراق. ܐܠܐ ܢܪܚܬܘܬܢ ܡܢ ܐܚܘܢܢ ܝܘܢܬܢ ܡܟܢܐ. ܠܐ ܙܘܕܐ ܘܠܐ ܒܨܘܪܐ. ܐܝܢܐ ܒܬܪ ܗܕܐ ܗܘܝܢ ܝܠܗ ܗܡܙܡܝܬܐ ܡܢܗ، ܐܢܐ مسألة ܡܘܢܫܝܚ ܗܘܐ ܗܕܝܐ. ܐܚܟܝ ܐܝܡܢ ܐܚܘܢܢ ܦܪܕܝܟ ܐܒܪܗܡ ܐܡܝܪܐ ܠܝ، ܐܡܝܪܐ ܕܗܝ ܦܨܠܐ، ܦܠܓܐ ܕܗܡܙܡܬܗ ܠܐ ܝܗܘܐ ܫܪܝܪܬܐ، ܠܐ ܕܒܩ ܠܗ ܡܢ ܚܝܠܐ ܕܝܝ. ܡܕܐ ܐܝܡܢ ܗܘܐ ܠܗ ܥܕܢܐ ܕܒܘܩܪܐ ܩܡ ܠܝ ܐܢܐ، ܐܢܐ ܣܪܢ ܦܘܪܡܠܝ ܩܐ ܕܝܗ. ܐܝܢܐ ܡܢ ܒܬܪ ܦܪܩ ܠܗ ܡܩܝܡܬܐ ܡܕܪܚ تقريبا ܐܡܝܪܗ مسألة ܣܙܓܪܢ ܐܠܗ. ܟܠ ܕܪܓܬܐ. ܐܢܐ ܒܥܝܢ ܐܗܐ ܡܢܕܝ ܐܡܪܢ ܩܕ ܐܢܝ ܩܘܡܝܬ̈ܐ ܩܘܡܐ ܝܢܐ ܒܝܠܢ ܐܚܢܢ ܓܒ̈ܐ ܦܘܠܝܛܝܩܝ̈ܐ. ܠܐ ܒܕܗܝ ܐܘܪܚܐ ܕܐܚܢܢ ܒܪ ܚܣܢܝܬܐ ܒܝܠܢ ܒܝܠܗ. ܓܘ ܓܒ̈ܐ ܦܘܠܝܛܝܩܝ̈ܐ ܐܢܐ مسألة ܩܘܡܐ. ܟܠ ܡܚܙܐ ܠܗ ܐܟܐ ܓܘ ܐܡܪܝܟܐ ܡܘܕܝ ܝܢܐ ܕܝܡܘܩܪܛܝܐ ܥܒܕܐ ܒܘܫ ܓܒܐ ܩܘܛܢܝܐ، ܓܒܐ ܩܘܛܢܝܐ ܪܫܢ ܕܝܗ ܥܒܕܐ ܓܒܐ ܕܝܡܘܩܪܛܝܐ. So ܐܚܢܢ ܐܫܘܪ̈ܝܐ ܠܐ ܫܩܠܚ ܠܗ ܝܩܘܪܬܐ ܪܒܐ. ܪܒܐ ܥܕܢܬ̈ܐ ܐܚܢܢ ܡܘܪܐ ܝܘܚ ܡܢ ܕܐܢܝ ܓܒ̈ܐ ܒܐܘܝܘܬܐ، ܒܗܝܪܬܐ ܘܣܢܕܬܐ. ܬܡܐ ܕܡܘܕܟܪܐ ܠܝ ܩܕ ܐܝܡܢ ܣܥܬܐ ܒܪܝܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܥܪܩ ܠܗ ܓܘ ܐܘܪܡܝܐ ܝܗܘܐ. ܐܝ ܓܗܐ ܩܕܡܝܬܐ ܕܐܚܢܢ ܩܘܒܠܢ ܝܗܘܐ ܗܪ ܡܢ ܝܘܢܬܢ ܡܟܢܐ. ܐܢܐ ܢܓܪܐ ܟܠ ܚܘܡܝܐ ܝܗܘܐ. ܒܬܪ ܫܘܕܪܢ ܡܢ ܫܘܬܐܣ ܒܝܬ ܢܗܪܝܢ، ܫܘܕܪܢ ܚܕ ܘܩܬܐ ܪܒܐ ܓܘܪܬܐ ܙܘܙ̈ܐ ܩܐ ܙܘܥܐ ܬܡܐ، ܩܐ ܕܐܢܝ ܓܠܘܝ̈ܐ ܬܡܐ. Charles، ܠܐ ܝܗܘܐ 1000 ܕܘܠܪ̈ܐ، ܝܗܘܐ ܐܠܦ̈ܐ ܕܘܠܪ̈ܐ. Charles ܝܗܘܐ ܪܒ ܨܕܪܐ ܕܐܗܐ ܡܩܒܬܐ ܓܘ Silver Club. ܗܘ ܫܝܪܐ ܩܕ ܐܢܐ، ܫܡܥ ܩܕ ܐܢܐ ܡܢ ܫܘܬܐܣ ܒܝܬ ܢܗܪܝܢ ܕܒܚ ܠܗ 1000 ܕܘܠܪ̈ܐ، ܠܐ، ܠܐ. ܒܕܢ ܚܛܪ ܓܗ ܝܗܘܐ ܒܘܫ ܙܘܕܐ ܡܢ ܐܠܦ̈ܐ ܕܐܠܦ̈ܐ ܕܘܠܪ̈ܐ ܝܗܘܐ. ܗܝ ܕܘܟܬܐ. ܘܒܬܪ ܐܚܘܢܐ ܦܪܕܝܟ ܐܒܪܗܡ ܒܕܐܗܐ مسألة ܝܕܥ، ܣܒܒ ܬܡܐ ܝܗܘܐ ܗܘ ܒܥܕܢܐ. ܟܠ ܕܪܓܬܐ، ܟܠܢܐܝܬ ܐܗܐ ܡܩܒܬܐ ܝܗܘܐ ܚܕ ܡܩܒܬܐ ܪܒܐ ܫܦܝܪܬܐ ܘܪܒܐ ܣܘܕܢܬܐ. ܒܣܡܐ ܓܢܗ ܕܐܢܐ ܚܕܪ̈ܢܐ، ܐܚܘܢܢ ܦܪܝܕ ܐܝܙܟ ܡܪܝ ܫܡܗ ܘܐܚܘܢܢ Charles، ܗܘܝܬܘܢ ܪܒܐ ܒܣܝܡܐ ܩܐ ܟܬܘܟܘܢ، ܪܒܐ ܚܕܝ ܠܝ ܫܘܪܟ ܠܝ ܓܘ ܕܐܝܐ ܓܡܥܝܬܐ، ܘܐܢܐ مسألة ܗܡܘܢܐ ܝܘܢ ܒܬ ܡܢܫܚ ܒܘܬ ܕܝܗ. ܣܒܒ ܐܟܐ ܬܫܥܝܬܐ ܥܒܪܬܐ ܝܠܗ، ܐܦܢ ܙܝܢܐ ܐܬܐ ܠܗ ܠܨܒܘܬܐ ܐܘܡܬܢܝܬܐ ܐܬܘܪܝܬܐ ܘܠܫܡܢ ܐܫܘܪܝܐ ܓܘ ܐܬܪܐ. ܣܒܒ ܗܝ ܪܘܦܦܐ ܕܐܗܐ مجلس الحكم ܓܡܝܥ ܠܗ ܬܡܐ، ܐܝܡܢ ܐܗܐ ܣܥܬܐ ܦܝܫܬܐ ܡܫܘܬܐܣܐ لجنة المتابعة، ܒܬܪ ܗܕܐ ܗܘܐ ܠܗ مجلس الحكم ܓܘ عراق، ܒܗܝ ܥܕܢܐ ܬܘܠܩ ܠܢ ܫܡܢ ܐܫܘܪܝܐ ܓܘ ܥܝܪܩ، ܘܬܘܠܩܐ ܠܢ ܡܛܠܒܢ ܐܘܡܬܢܝܐ ܓܘ ܥܝܪܩ. ܕܐܗܐ ܡܢܕܝ ܕܘܠܗ ܐܠܗܐ ܣܗܕܐ. ܗܕܟܐ ܝܠܗ ܗܘܝܬܐ. ܠܐ ܐܬ ܚܕܟܡܐ ܒܥܝ ܐܝܟ ܡܦܪܡܬܐ ܕܝܗ ܗܕܟܐ ܗܘܝܐ. ܠܐ، ܠܐ، ܠܐ. ܓܘ ܕܐܗܐ ܙܒܢܐ ܕܝܝ ܠܝܬ ܗܘܐ ܠܐ ܙܘܕܐ ܠܐ ܒܨܘܪܐ. ܕܝܠܢܐܝܬ ܝܗܘܐ طبق الأصل. ܐܢ ܩܛܥܝ̈ܬܐ ܫܩܝܠܐ ܠܢ، ܐܚܢܢ ܬܡܢܝܐ ܓܢܬ̈ܐ ܬܡܐ. ܪܡܝܕܐ ܕܝܢ ܟܠܢ ܥܠ ܕܗܘ ܘܪܩܐ ܝܠܗ، ܗܘ ميثاق. ܒܢܕܐ ܒܒܢܕܐ ܩܪܝܡܘܢ ܠܗ ܚܙܝܡܘܢ ܐܚܢܢ ܡܘ ܩܛܥܬܢ ܬܡܐ ܡܘܕܝ ܝܠܗ. ܐܢܐ ܐܬܐ ܠܝ ܚܕ ܘܩܬܐ ܚܬܒܝ ܐܚܘܢܐ ܦܪܕܪܝܟ ܐܒܪܗܡ. ܣܒܒ ܩܘܪܒܐ ܥܕܢܐ ܐܝܬ ܠܝ ܚܕ ܚܙܘܩܐ ܥܠ ܐܘܣܬܪܠܝܐ، ܬܡܐ ܬܦܩܢ ܒܝܗ. ܐܘܦ ܙܐ ܚܕ ܛܒܐ ܩܐ ܕܝܝ ܪܒܐ ܩܪܝܒܝܐ ܘܡܚܓܠܢܐ، ܩܕ ܡܝܩܪܐ ܝܘܢܕܡ ܟܢܐ ܦܝܫ ܠܗ ܡܘܨܠܝܐ ܡܢ ܡܫܬܐܠܢܘܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܫܘܦܗ ܦܝܫ ܠܗ ܦܪܝܫܐ ܐܚܘܢܢ ܝܥܩܘܒ ܓܝܘܪܓܝܣ، ܐܝܟ سكرتيرا للحركة الديمقراطية الآشورية. ܐܕܝܘܡ ܟܠ ܝܘܡܐ ܒܬ ܩܪܝܐ ܩܐ ܕܝܝ. ܝܒܐ ܡܘܕܝ ܣܒܒ ܡܝܩܪܐ ܝܘܢܕܡ ܟܢܐ ܦܝܫ ܠܗ ܡܘܨܠܝܐ ܡܢ ܕܐܗܐ ܡܫܬܐܠܢܘܬܐ؟ ܓܘܘܒܝ ܩܐ ܕܝܗ ܠܐ ܝܘܬܪܢܐ. ܐܢܐ ܕܓܘ ܚܫܟܐ ܝܘܢ ܕܐܗܐ ܒܣܠܐ. ܩܪܝܬܐ ܕܒܬ ܗܘܝ ܡܬܚܐ ܕܐܢܝ ܝܘܡܢ̈ܐ ܐܚܪ̈ܝܐ ܠܕܗܝ ܗܡܙܡܬܐ ܕܗܘܡܙܡܐ ܠܝ ܓܘ ܚܘܪܙܢ ܕܥܒܪ ܗܘܐ ܠܢ ܒܚܠܛܐ ܒܘܬ ܕܗܝ ܡܩܝܦܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܦܐܘ ܕܟܠܝܦܘܪܢܝܐ ܥܒܝܕܐ ܠܗ ܓܘ ܫܘܬܦܘܬܐ ܕܐܬܘܪ̈ܝܐ ܒܬܪܠܟ، ܡܩܕܡ ܚܕܟܡܐ ܝܘܡܢ̈ܐ ܝܗܘܐ ܕܐܚܘܢܢ ܦܪܕܪܝܟ ܐܒܪܗܡ، ܩܐ ܝܘܡܐ ܕܙܘܥܐ ܓܘ ܐܘܣܬܪܠܝܐ ܘܢܝܘܙܝܠܢܕ، ܫܩܠ ܠܗ ܣܗܡܐ ܓܘ ܕܗܝ ܡܩܝܦܬܐ، ܚܕ ܡܩܝܦܬܐ ܪܒܐ ܚܝܠܢܬܐ ܝܗܘܐ ܘܪܒܐ ܣܘܕܢܬܐ. ܐܢܐ ܦܝܫ ܠܝ ܟܝܕܐ ܒܦܐܘ ܕܙܘܥܐ ܓܘ ܟܠܝܦܘܪܢܝܐ، ܫܩܠܢ ܣܗܡܐ ܓܘ ܕܐܗܐ ܡܩܝܦܬܐ، ܫܩܠܢ ܣܗܡܐ ܓܘ ܡܩܝܦܬܐ، ܗܕܪܢ ܗܘܐ ܬܡܐ. ܘܓܘܗ ܗܠܒܬ، ܚܕ ܒܨܝܪܘܬܐ ܚܙܐ ܠܝ ܓܘ ܗܡܙܡܬܐ ܕܐܚܘܢܢ ܦܪܕܪܝܟ ܐܒܪܗܡ، ܕܡܘܕܟܪ ܠܝ ܐܝܡܢ ܫܘܚܠܦܐ ܫܘܠܛܢܐ ܗܘܐ ܠܗ ܓܘ ܥܝܪܩ، ܠܕܐܢܝ ܚܙܘܪ ܗܡܙܡ ܠܝ ܒܪܘܝܚܘܬܐ ܓܘ ܚܘܪܙܢ ܕܥܒܪ. ܐܚܟܝ ܒܥܕ ܡܬܢܝܬܐ ܠܕܐܗܐ ܢܘܩܙܐ ܐܨܠܝܐ ܒܕܐܗܐ ܥܕܢܐ ܕܐܕܝܘܡ ܫܡܥ ܠܢ ܩܕ ܝܘܢܕܡ ܟܢܐ ܦܝܫ ܠܗ ܡܘܨܠܝܐ، ܝܢ ܓܢܗ، ܡܛܠܒ ܕܓܢܗ ܗܘܝܐ ܝܠܗ، ܝܢ ܦܝܫܐ ܝܠܗ ܡܘܨܠܝܐ، ܐܝܐ ܠܐ ܝܘܚ ܒܝܕܥܝܐ. Investigation ܒܬܪ investigation ܗܕܝܐ ܓܘ ܐܝܬܘܬܐ. ܓܘ ܕܗܝ ܗܡܙܡܬܐ ܕܐܚܘܢܢ ܦܪܕܪܝܟ ܐܒܪܗܡ ܡܘܕܟܪ ܠܗ ܩܕ ܝܘܢܕܡ ܟܢܐ ܐܝܡܢ ܥܒܪܗ ܓܘ ܕܗܝ لجنة المتابعة ܩܪܝ ܠܗ، committee، ܦܝܫ ܠܗ ܦܪܝܫܬܐ ܓܘ ܠܘܡܕܐ ܕܕܠܩܘܒܠܘܬܐ ܥܝܪܩܝܬܐ، المعارضة العراقية، ܕܫܩܠ ܠܗ ܐܝܬܘܬܐ ܓܘ ܠܢܕܢ، ܝܐ ܒܣܝܩܘܡܐ ܕܟܢܘܢ ܩܕܡܝܐ، December 2022، ܐܪܒܥܐ ܝܪ̈ܚܐ ܡܢ ܩܕܡ ܫܘܠܛܢܐ ܕܨܕܡ ܚܣܝܢ ܡܢܦܠܝ ܗܘܐ ܠܗ، ܣܒܒ ܐܡܪܝܟܐ ܒܣܦܪܐ ܗܘܐ ܩܕ ܓܘ ܚܕܟܡܐ ܝܪ̈ܚܐ ܫܘܠܛܢܐ ܕܨܕܡ ܒܬ ܡܢܦܠܝ ܗܘܐ ܠܗ، ܒܚܝܠܐ ܡܢܦܠܝ ܗܘܐ ܠܗ. ܘܗܕܟ ܗܘܐ ܠܗ ܐܝܡܢ ܓܝܣܐ ܕܐܡܪܝܟܝܐ ܥܒܪܗ ܓܘ ܥܝܪܩ، ܓܝܣܐ ܕܒܪܝܛܝܫܢܝܐ ܡܢܗ ܘܐܢܐ ܚܝܠܐ ܕܒܪܩܝܐ ܡܢܦܠ ܠܗ ܨܕܡ ܚܣܝܢ. So ܓܘ ܕܗܘ ܠܘܡܕܐ ܕܠܢܕܢ ܐܝܟ ܡܘܕܟܪܢ ܩܐ ܕܝܘܟ ܒܕܗܘ ܪܒܐ ܓܗ̈ܐ، ܐܚܢܢ ܐܫܘܪ̈ܝܐ ܐܝܬ ܠܢ ܚܕ ܣܗܡܐ ܓܘ ܕܗܘ ܠܘܡܕܐ، ܚܕ ܣܗܡܐ ܪܒܐ ܚܝܠܢܐ. ܐܪܒܥܐ ܡܢ ܕܐܢܝ ܓܒ̈ܐ ܕܝܕܥܝ ܕܐܬܘܪ̈ܝܐ، ܗܢ ܕܝܗܘܐ ܠܦܬܐ ܘܚܝܠܢܐ، ܝܗܘܐ ܟܢܘܫܝܐ ܐܘܡܬܢܝܐ ܐܬܘܪܝܐ ܕܐܢܐ ܝܘܢ ܬܓܒܪܢܗ ܒܗܝ ܥܕܢܐ. ܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ، ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܚܘܝܕܐ ܬܒܝܠܝܐ ܐܬܘܪܝܐ، ܘܓܒܐ ܐܬܪܝܐ. ܐܢܝ ܝܢܐ ܚܡܫܐ ܓܘܫܡܐ ܐܫܘܪ̈ܝܐ ܕܫܩܠ ܠܗܘܢ ܣܗܡܐ ܓܘ ܕܗܘ ܠܘܡܕܐ، ܦܝܫܐ ܟܝܕܐ ܪܘܫܡܐܝܬ. ܒܡܢܝܢܐ ܝܘܚ ܬܡܢܝܐ ܓܘܢܩ̈ܐ ܐܫܘܪ̈ܝܐ. ܣܒܒ ܚܕܟܡܐ ܡܢ ܕܐܢܝ ܓܒ̈ܐ ܕܝܢ ܕܝܗܘܐ ܬܪܝ ܩܝܘܡ̈ܐ ܕܝܗ، ܡܐܟ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܬܡܐ ܦܝܫܐ represent ܥܒܝܕܐ ܒܝܘܢܕܡ ܟܢܐ ܘܡܢܚܐ ܕܚܘܙܝܐ ܡܘܢܝܚܐ ܝܠܗ ܕܝܗ ܓܘܢܩܐ ܐܬܘܪܝܐ. ܚܘܝܕܐ ܬܒܝܠܝܐ ܐܬܘܪܝܐ ܐܚܢܢ ܫܘܠܢ ܐܝܬ ܠܗ ܬܪܝ ܗܕܡ̈ܐ ܬܡܐ. ܝܗܘܐ ܕܟܬܘܪ ܥܡܢܘܐܝܠ ܩܢܒܪ ܘܦܪܝܕܘܢ ܕܪܡܘ. ܐܝܢܐ ܐܝܡܢ ܓܡܥ ܠܢ، ܕܟܬܘܪ ܩܢܒܪ ܐܡܝܪܗ ܐܢܐ ܠܐ ܝܘܢ ܗܕܡܐ ܕܚܘܝܕܐ ܬܒܝܠܝܐ، ܐܝܢܐ ܗܝܟ ܐܣܘܪܐ ܠܝܬ ܠܝ ܡܢ AUA ܝܢ ܚܘܝܕܐ ܬܒܝܠܝܐ ܐܬܘܪܝܐ. ܘܐܢܐ ܚܕ ܡܢܕܝ ܡܥܓܒܢܐ ܝܗܘܐ ܩܐ ܕܝܢ ܟܠܢ. ܐܝܢܐ ܐܡܝܪܗ okay، ܛܠܒ ܠܗ ܡܢܝ ܝܬܒ ܓܘ ܓܡܥܝܬܢ. ܬܘ ܚܕ ܦܪܨܘܦܐ ܐܚܪܢܐ ܝܬܢܝܐ، ܐܚܘܢܢ ܐܠܒܪܬ ܝܠܕܐ، ܗܘ ܡܘܚܫܚ ܠܗ ܓܢܗ ܩܕ ܗܘܝ ܗܘܐ ܗܕܡܐ ܓܘ ܕܗܝ ܣܝܥܬܐ ܕمتابعة ܕܐܙܠܐ ܗܘܐ ܠعراق، ܗܝ ܣܝܥܬܐ ܕالمتابعة ܝܢ follow up committee ܒܠܫܢܐ ܐܢܓܠܣܢܝܐ ܫܡܗ ܝܠܗ. ܐܢܝ ܡܫܬܐܣܝ ܗܘܘ ܠܗ ܗܘ مجلس حكم، ܗܘ ܫܘܠܛܢܐ ܩܕܡܝܐ ܓܘ عراق، ܓܘ ܒܓܕܕ، ܡܢ ܒܬܪ ܨܕܡ ܚܣܝܢ ܦܝܫ ܡܘܦܠܐ. ܣܒܒ ܗܝ ܥܕܢܐ ܕܟܢܘܫܝܐ ܫܩܠ ܐܝܬܘܬܐ ܓܘ ܠܢܕܢ، ܨܕܡ ܗܠܐ ܓܘ ܚܝܠܐ ܗܘܐ. ܐܚܟܝ ܦܢܝܬܐ ܓܪܒܝܬܐ ܕܝܘܚ ܡܫܬܐܠܢ ܡܣܥܘܕ ܒܪܙܢܝ ܘܐܢܐ ܓܒܐ ܕܩܘܪܕܝܐ، ܐܝ ܗܠܐ free zone. So ܗܝ ܣܝܥܬܐ ܕܦܪܝܫܐ ܠܢ ܕܐܙܠܐ ܗܘܐ ܬܡܐ ܓܘ ܓܪܒܝܐ، ܬܡܐ ܗܝ ܣܝܥܬܐ ܕمتابعة ܡܢ ܩܘܪܕܝܐ، ܬܘܪܟܡܢ، ܥܪܒܝܐ ܘܐܫܘܪܝܐ ܓܘܗ. ܬܡܐ ܓܡܥܝ ܗܘܘ ܡܫܬܐܣܝ ܗܘܘ ܠܗ ܗܘ ܫܘܠܛܢܐ ܩܕܡܝܐ ܡܢ ܒܬܪ ܨܕܡ ܚܣܝܢ. So ܗܘܐ ܠܗ ܓܘ ܕܐܗܐ ܒܟܪܝܬܐ ܝܐ ܡܕܟܘܪܘܢ ܩܐ ܕܝܘܟܘܢ. ܕܐܗܐ ܥܕܢܐ ܕܡܝܩܪܐ ܝܘܢܢ ܟܢܐ ܦܝܫ ܠܗ ܡܘܨܠܝܐ ܡܢ ܡܫܬܐܠܢܘܬܗ. ܝܡ ܓܢܗ ܐܘܢ resignation ܥܒܝܕܐ ܠܐ ܝܘܚ ܒܝܕܥܝܐ ܠܗ ܕܝܗ. ܣܒܒ ܐܗܐ ܓܡܥܬܐ ܗܘܝܬܐ ܝܠܗ ܓܘ ܦܢܝܬܐ ܕܐܠܩܘܫ ܐܕܝܘܡ. ܘܦܠܛܐ ܗܘܝܐ ܝܠܗ ܐܗܐ ܚܒܪܐ ܫܪܝܪܐ ܝܠܗ. ܣܒܒ ܟܠܢ ܡܒܘܥܐ ܛܒ̈ܐ ܡܢ عراق، مثلا ܡܕܟܘܪܐ ܝܢܐ. So ܐܝܡܢ ܕܝܘܚ ܓܘ ܕܐܗܐ ܟܢܘܫܝܐ ܕܠܢܕܢ، ܒܝܪܚܐ ܕDecember، ܟܢܘܢ ܩܕܡܝܐ ܫܢܬܐ 2022. ܐܡܐ ܬܚܘܢ ܬܠܬܐ ܐܪܒܥܐ ܝܪ̈ܚܐ ܡܢ ܩܕܡ ܡܢܦܠܬܐ ܫܘܠܛܢܐ ܕܨܕܡ ܚܣܝܢ. ܬܡܐ ܩܐ ܓܡܐ ܩܕܡܝܬܐ ܝܗܘܐ ܒܦܘܠܚܢܐ ܣܘܝܣܐ ܕܐܢܝ ܬܡܢܝܐ ܓܘܢܩ̈ܐ ܐܫܘܪ̈ܝܐ، ܡܢ ܕܐܢܝ ܚܡܫܐ ܓܘܫܡܐ ܕܐܬܘܪ̈ܝܐ، ܓܡܝܥ ܠܢ ܬܡܐ، ܩܪܒܐ ܝܘܡܢ̈ܐ ܓܡܝܥ ܠܢ. ܣܒܒ ܥܒܝܪܚ ܗܘܐ ܓܘ ܕܐܗܐ مسألة ܕܓܡܥܝܬܐ ܕܓܒܐ ܕܠܩܘܒܠܝܘܬܐ ܥܝܪܩܝܬܐ، المعارضة العراقية. ܬܡܐ ܟܠܘܫܐ ܝܗܘܐ، ܟܬܝܒܐ ܝܗܘܐ ܠܗ ܐܗܐ دستور، constitution ܚܕܬܐ ܩܐ عراق. ܐܘܦ ܙܐ ܗܘ structure ܕܫܘܠܛܢܐ ܕعراق ܕܐܟܝ ܒܬ ܗܘܝ ܗܘܐ. ܡܘܕܝܬܐ ܒܘܬ ܚܩܘܝܬ̈ܐ ܕܩܘܪܕܝܐ، ܬܘܪܟܡܢ، ܐܫܘܪܝܐ، ܐܘܦ ܐܢܝ ܝܗܘܐ مطلب ܕܝܢ ܬܡܐ. ܘܐܚܢܢ ܬܡܢܝܐ ܓܘܢܩ̈ܐ ܐܫܘܪ̈ܝܐ ܗܘܐ ܠܢ ܡܢܬܝܢ̈ܐ ܩܕ ܡܨܚ ܠܗ ܚܝܠܐ ܕܐܢܝ ܓܘܫܡܐ ܥܝܪܩܝ̈ܐ ܝܢ ܝܗܘܐ ܩܘܪܕܝܐ ܝܢ ܝܗܘܐ ܥܪܒܝܐ، ܩܕ ܡܘܕܝ ܗܘܐ ܒܘܬ ܚܩܘܝܬ̈ܐ ܩܘܡܢܝ̈ܐ ܕܥܡܐ ܐܫܘܪܝܐ، الحقوق القومية للآشوريين. Oh my God، ܡܘܕܝ ܠܗܘܢ ܒܝܗ. ܓܘ ܕܝܗ final communique، ܗܠܒܬ ܐܝ ܝܗܘܐ ܒܪܙܝܘܬܐ ܕState Department. So، طريقة ܕܝܘܡ ܕܐܗܐ State Department ܟܠܗ ܝܗܘܐ، ܐܢ ܓܡܥܝܬ̈ܐ، ܐܢ expenses، ܝܐ ܙܘܙ̈ܐ ܩܐ hotels، ܬܡܐ ܟܠܗ ܝܗܘܐ ܬܚܘܬ ܢܦܩܬܐ ܕܫܘܠܛܢܐ ܕܐܡܪܝܟܐ. So ܒܪܙܝܘܬܐ ܕܐܡܪܝܟܐ، ܘܐܢܝ ܡܢ ܚܘܬ ܗܠܒܬ ܡܓܘܓܐ ܗܘܐ ܨܘܬܐ ܐܘܡܬܢܝܬܐ ܐܫܘܪܝܬܐ، ܕܝܘܚ ܗܡܙܘܡܐ ܡܢܗ ܡܢ ܩܕܡ ܥܕܢܐ. ܐܢܝ ܓܒܐ ܕܠܩܘܒܠܝܘܬܐ ܥܝܪܩܝܬܐ ܟܠܗ، ܐܢܝ ܓܒܐ ܕܩܘܪܕܝܐ، ܓܒܐ ܫܝܥܐ، ܣܢܐ، ܟܠܗ ܡܘܕܝ ܠܗܘܢ ܒܘܬ ܚܩܘܝܬ̈ܐ ܩܘܡܢܝ̈ܐ ܕܐܫܘܪ̈ܝܐ. ܡܢ ܒܬܪ ܗܘ communique ܦܝܫ ܠܗ ܦܘܠܛܐ ܠܦܬܐ، ܛܠܒ ܠܗܘܢ ܡܢܢ ܩܕ ܐܘܦ ܐܚܢܢ ܗܘܐ ܠܢ ܚܕ representative ܡܢ ܕܗܝ الكتلة الآشورية. ܣܒܒ ܐܢ ܬܡܢܝܐ ܓܢܬ̈ܐ، ܐܢ ܚܡܫܐ ܓܒ̈ܐ ܘܓܘܫܡܐ ܦܘܠܛܐ ܕܐܬܘܪ̈ܝܐ ܕܝܗܘܐ ܬܡܐ ܓܘ ܓܡܥܝܬܐ، ܝܗܘܐ ܒܓܡܥܝܬܐ ܬܡܐ ܬܚܘܬ ܫܡܐ ܕالكتلة الآشورية، ܝܢ ܓܒܝܢܐ ܐܫܘܪܝܐ، ܝܢ Assyrian Front. So ܛܠܒ ܠܗܘܢ ܡܢܢ ܕܚܕ ܡܢ ܕܐܢ ܬܡܢܝܐ ܓܢܬ̈ܐ ܦܐܫ ܦܪܝܫܐ، ܕܗܘܐ ܓܘ ܕܗܝ لجنة المتابعة، ܐܝ follow up committee. ܕܗܠܐ ܨܕܡ ܚܣܝܢ ܝܗܘܐ ܓܘ ܐܝܬܘܬܐ. ܬܡܐ ܬܪܝ ܚܒܪ̈ܐ ܡܫܓܫܢ̈ܐ ܩܘܡ ܠܗܘܢ ܐܠܢ. ܐܚܢܢ الكتلة الآشورية. ܚܕ، ܐܬܐ ܠܗ ܠܫܢܐ ܕܗܘ ܐܚܡܕ ܟܠܒܝ. ܐܚܡܕ ܟܠܒܝ ܝܕܥܝܬܘܢ، ܝܗܘܐ ܚܕ ܦܘܠܝܛܝܩܝܐ مخضرم ܓܘ عراق، ܝܥܢܝ ܚܕ ܦܘܠܝܛܝܩܝܐ ܝܕܝܥܐ ܓܘ عراق. ܐܬܐ ܠܗ ܡܘܕܥ ܠܗ، ܩܡ ܟܠ ܩܕܝܡ ܡܘܕܥ ܠܗ. ܒܬܪ ܕܐܗܐ ܡܘܕܥ ܠܗ ܩܐ ܐܠܒܪܬ ܝܠܕܐ ܘܩܐ ܐܚܪܢܐ ܬܡܐ، ܩܕ ܟܠ ܡܢܕܝ ܕܩܘܘܡܐ ܝܠܗ ܓܘ ܕܐܗܐ ܓܡܥܝܬܐ ܕܓܒܐ ܕܠܩܘܒܠܝܘܬܐ ܥܝܪܩܝܬܐ ܓܘ ܠܢܕܢ، ܦܝܫܐ ܝܠܗ ܡܘܡܛܝܐ ܩܐ ܨܕܡ ܚܣܝܢ. ܒܡܢܝ؟ ܒܡܝܩܪܐ ܝܘܢܕܡ ܟܢܐ. ܕܘܠܗ ܐܠܗܐ ܣܗܕ ܥܠܝ. ܐܚܢܢ ܐܨܠܢ ܠܐ ܚܫܒ ܠܢ ܐܚܡܕ ܟܠܒܝ، ܐܡܪܐ ܗܘ ܕܓܘܠܐ ܝܠܗ. ܠܝܬ ܗܕܟܐ ܡܢܕܝ. ܠܝܬ ܗܕܟܐ ܡܢܕܝ. ܕܐܟܝ ܛܘܝܐ. ܐܡܪܗ سرگون، أقول لك. ܒܠܫܢܐ ܥܪܒܝܐ ܒܐܡܪܐ ܠܗ، ܐܡܪܗ ܐܗܐ ܕܘܙ ܝܠܗ. ܠܐ، ܠܐ، ܠܐ ܗܘܡܢܢ ܐܠܗ. ܗܘ ܡܢܕܝ ܕܬܪܝ، ܕܝܠܢ ܬܡܐ ܝܗܘܐ ܒܐܚܘܢܢ ܐܠܒܪܬ ܝܠܕܐ. ܣܒܒ ܗܘ ܡܘܚܫܚܐ ܗܘܐ ܓܢܗ ܗܘܐ ܓܘ ܕܗܝ ܣܝܥܬܐ follow up committee، لجنة المتابعة العراقية ܘܚܕ ܫܡܐ ܗܘܐ ܠܗ. ܗܘ ܐܬܐ ܠܗ ܚܕ ܝܘܡܐ ܓܡܝܥܐ ܗܘܐ، ܕܪܢܓ ܐܬܐ ܠܗ ܓܘ ܓܡܝܥܬܐ، ܐܬܐ ܠܗ ܦܪܚܐ ܓܘ ܓܡܝܥܬܐ، ܐܡܝܪܗ ܡܣܠ ܕܝܢ ܦܝܫܬܐ ܝܠܗ ܙܘܒܢܬܐ. ܗܐ. ܩܡܘ؟ ܐܡܝܪܗ ܓܘ ܙܘܥܐ ܫܩܝܠܢ ܩܛܝܬܐ ܩܕ ܫܡܐ ܕܐܘܡܬܢ ܫܚܠܘܦܐ ܝܢܐ ܠܟܠܕܘ ܐܫܘܪ. ܝܥܢܝ ܐܕܡ ܟܢܐ ܐܬܝܐ ܬܡܐ ܘܚܘܙܐ ܐܬܝܐ ܬܡܐ ܓܘ ܕܗܝ ܓܡܝܥܬܐ. ܦܫܛܐ ܠܗ ܨܦܐ ܐܠܗ، ܐܡܝܪܗ ܐܚܬܘܢ ܙܒܢܬܘܢ ܐܘܡܬܐ، ܐܚܬܘܢ ܫܡܐ ܕܐܘܡܬܐ ܡܫܚܠܦܝܬܘܢ ܠܗ ܩܘܪܒܐ ܥܕܢܐ. ܘܗܪ ܗܕܟ ܗܘܐ ܠܗ. ܐܝܡܢ ܐܡܪܝܟܝ̈ܐ ܫܩܝܠܐ ܠܗܘܢ عراق، ܙܘܥܐ ܩܡ ܗܘܝ ܠܗ ܠܘܡܕܐ ܩܕܡܝܐ ܓܘ ܒܓܕܕ، ܬܡܐ ܦܪܝܫ ܠܗܘܢ ܫܡܐ ܕܐܘܡܬܢ ܫܚܠܘܦܐ ܠܟܠܕܘ ܐܫܘܪ، ܒܥܕܢܐ ܡܘܙܝܕܘܢ ܠܣܪܝܢ، ܟܠܕܢ، ܣܪܝܢ، ܐܗܐ ܫܡܐ ܫܫܠܬܐ ܡܘܙܝܕܘܢ ܬܡܐ. ܐܢ ܟܠ ܕܐܢܝ ܫܡܐ ܕܝܗܘܐ ܒܐܬܝܐ ܡܢ ܝܡܢܐ ܘܝܣܪܐ ܐܠܢ، ܐܚܢܢ ܠܐ ܡܘܪܢ ܓܘܗ، ܝܥܢܝ ܠܐ ܬܚܡܢ ܪܒܐ ܕܝܗ. ܬܡܐ ܐܚܢܢ ܢܝܫܢ ܝܗܘܐ ܦܪܫܚ ܗܘܐ ܠܗ ܩܝܘܡܐ ܕܗܝ الكتلة الآشورية، ܩܕ ܐܗܐ ܐܢܫܐ ܕܦܪܫܚ ܗܘܐ ܠܗ ܒܬ ܥܒܪ ܗܘܐ ܓܘ ܕܗܘ لجنة المتابعة ܘܓܘ مجلس الحكم ܫܘܠܛܢܐ ܩܕܡܝܐ، ܚܘܫ ܫܡܐ ܕالآشوريين. ܬܡܐ ܟܬܒ ܠܢ ܚܕ ميثاق، ܚܕ ܟܬܒ ܩܘܠܐ، ܐܢ ܬܡܢܝܐ ܓܢܬ̈ܐ ܕܝܗܘܐ ܫܪܝܟܐ ܓܘ ܕܗܝ ܓܡܝܥܬܐ sign ܥܒܝܕܐ ܠܗܘܢ، ܪܡܝܕܐ. ܐܢܐ ܐܓܪܬܐ ܡܘܚܙܝܢ ܫܘܫ ܕܚܙܘܬ ܪܩܝܬܐ ܬܘܪܒܐ ܓܗܐ ܡܬܚܫܢ ܕܥܒܪ. ܬܡܐ ܓܘ ܕܗܘ ميثاق ܓܘ ܟܬܒ ܩܘܠܐ، ܗܘ ܕܦܪܫܚ ܗܘܐ ܠܗ ܡܘܬܒ ܠܢ ܐܠܗ ܚܕܟܡܐ ܩܝܕ̈ܐ. ܒܬܪ ܗܕܐ ܗܘܡܙܡ ܡܢ ܐܠܒܪܬ ܝܠܕܐ، ܐܡܪܢ ܝܐܒܐ ܐܘܐ ܗܕ ܒܚܝܐ ܓܘ ܠܢܕܢ، ܐܘܐ ܚܝܐ ܝܠܗ ܓܘ عراق ܐܢܐ ܟܡܐ ܫܢ̈ܐ. ܐܝܬ ܠܗ ܒܨܘܪܘܝܬ̈ܐ، ܐܝܬ ܠܗ ܗܕܟܐ ܗܕܟܐ. ܐܡܪܢ no، ܐܢܐ ܓܪܓ ܦܪܫܝܬܘܢ ܠܝ. ܫܩܠܢ ܚܦܬܐ، ܣܒܒ ܕܘܪܫܐ ܗܘܐ ܠܗ ܬܡܐ. ܫܩܠܢ ܚܦܬܐ، ܚܕ break، ܦܠܛ ܠܢ ܩܡ ܬܪܥܐ، ܐܢ ܬܡܢܝܐ ܓܢܬ̈ܐ lobby ܥܒܕ ܠܢ ܚܕ ܡܢܕܝ ܐܚܪܢܐ. ܩܛܝܬܐ ܟܠܢܝܬܐ ܝܗܘܐ ܩܕ ܝܘܢܕܡ ܟܢܐ ܦܪܫܚ ܠܗ ܐܝܟ ܩܝܘܡܐ ܕܐܗܐ الكتلة الآشورية ܓܘ ܒܝܢ ܐܫܘܪܝܐ. ܫܪܟ. ܘܠܐ ܬܚܘܝܠܐ. ܬܡܐ ܐܝܡܢ ܦܪܫ ܠܢ، congratulate ܩܡ ܥܒܕܚ ܠܗ، ܘܟܬܒ ܠܢ ܓܘ ܕܗܝ ميثاق، ܓܘ ܕܗܝ ܟܬܒ ܩܘܠܐ، ܩܕ ܐܝܡܢ ܕܥܪܬ، ܘܩܐ ܕܝܗ ܦܪܫ ܠܢ ܬܪܝ ܬܚܠܘܦ̈ܐ، ܬܪܝ deputies. ܚܕ ܡܢܝܗܝ ܝܗܘܐ ܡܝܩܪܐ ܪܘܡܝܘ ܗܟܪܝ، ܝܗܘܐ ܢܛܪ ܪܙܐ ܕܓܒܐ ܕܡܩܘܪܛܐ ܕܒܝܬ ܢܗܪܝܢ ܓܘ عراق، ܘܐܚܘܢܢ ܢܡܪܘܕ ܒܝܬܘ، ܢܡܪܘܕ ܒܝܬܘ، ܢܛܪ ܪܙܐ ܕܓܒܐ ܐܬܪܝܐ. ܐܡܪܢ ܩܐ ܕܝܗ ܒܚܒܪܐ ܕܦܘܡܐ ܘܒܟܬܒܬܐ، ܐܚܬܘܢ ܛܠܒ ܕܥܪܝܬܘܢ ܠܐܬܪܐ ܕܒܝܬ ܢܗܪܝܢ، ܐܝ instrumentality، ܐܝ ܐܘܪܚܐ ܕܦܘܠܚܢܐ ܕܐܚܬܘܢ ܛܠܒ ܦܠܚܝܬܘܢ ܡܘܕܠܐ، ܝܬܝܬܘܢ ܡܘܕܠܐ، ܪܫܡܝܬܘܢ ܚܕ ܐܘܪܚܐ ܕܦܠܚܝܬܘܢ ܡܘܕܠܐ ܬܡܐ، ܡܢ ܩܕܡ ܝܘܢܕܡ ܟܢܐ ܐܙܠ ܗܘܐ ܓܘ ܕܐܗܐ لجنة المتابعة. ܚܫܬܘ ܬܡܐ، ܬܪܝ ܝܘܡܢ̈ܐ ܠܐ ܗܘܐ ܠܢ ܒܬܪ ܕܥܪܬܐ، ܗܘܐ ܠܗ ܦܘܠܓܐ ܒܝܠ ܕܐܢܝ ܬܠܬܐ ܓܢܬ̈ܐ. ܣܒܒ ܫܘܪܐ ܠܢ ܩܕ ܝܘܢܕܡ ܟܢܐ ܒܥܐ ܥܒܪ ܓܘ ܕܐܗܐ لجنة المتابعة ܝܢ مجلس الحكم ܒܚܘܫܡܐ ܕالمسيحيين. So ܐܢ ܬܪܝ ܓܘܢܩ̈ܐ ܐܚܪ̈ܢܐ، ܢܡܪܘܕ ܘܪܘܡܝܘ، ܟܢܐ ܬܪܝ ܟܪܝܒܐ ܒܕܐܗܐ مسألة. ܣܒܒ ܐܠܗ ܘܩܬܐ ܫܩܝܠܐ ܠܢ ܓܘ ܠܢܕܢ. ܟܠ ܕܐܟܝ ܕܗܘܝܐ، ܐܗܐ مسألة ܪܒܐ ܝܪܝܟܬܐ ܝܠܗ. ܐܚܟܝ ܠܒܝ ܠܝ ܡܕܢ ܩܐ ܕܐܢܝ ܐܚܘܢܘ̈ܬܢ ܕܝܢܐ ܒܩܪܝܐ ܩܐ ܕܝܝ، ܚܕ ܬܠܬܐ ܐܪܒܥܐ ܩܪ̈ܝܬܐ ܗܘܝܐ ܝܢܐ ܡܢ ܕܐܢܝ ܬܡܢܝܐ ܓܢܬ̈ܐ ܕܝܗܘܐ ܓܘ ܠܢܕܢ. ܡܢ ܣܪܓܘܢ perfect ܗܡܙܡܬܐ ܗܘܡܙܡܐ ܠܘܟ ܘܐܝ ܫܪܬܐ ܝܠܗ. ܝܥܢܝ ܒܣܢܕܝ ܝܗܘܐ ܠܕܐܗܐ مسألة. ܐܝ ܒܣܝܡܐ، ܐܢܝ ܐܚܘܢܘ̈ܬܝ ܝܕܝܕ̈ܐ. ܣܒܒ ܥܕܢܐ ܟܠܗ ܓܘ ܡܘܕ ܥܕܢܐ ܥܝܩܬܐ ܐܚܢܢ ܥܒܪܢ ܓܘܗ ܒܟܪܒܐ ܘܠܦܪܨܘܦܐ ܕܐܢܝ ܫܘܠܢ̈ܐ ܥܒܝܕܐ ܠܗܘܢ ܗܠ الكتلة الآشورية. ܩܐ ܕܐܢܝ ܐܚܘܢܘ̈ܬܝ ܡܕܟܘܪܐ ܩܐ ܐܚܪ̈ܢܐ ܕܝܗܘܐ ܒܩܪܝܐ، ܒܩܘܪܐ ܘܒܘܩܪܐ ܕܐܗܐ مسألة، ܐܡܪܐ ܠܐ ܕܝ ܩܡܘ ܠܐ ܫܡܥ ܕܐܗܐ، ܡܒܝܢܐ ܠܐ ܝܢܐ ܓܫܩܐ ܠܩܝܛܐ ܒܝܬ ܚܫܢܐ ܕܥܒܪ. ܐܕܝܘܡ ܕܐ، ܐܝܡܢ ܫܡܥ ܠܢ ܐܗܐ ܦܠܛ ܠܗ ܐܗܐ ܛܒܐ ܡܢ عراق، ܩܡ ܐܬܝ ܪܒܐ ܩܪܝܬܐ. ܚܕܟܡܐ ܡܢܝܗܝ ܡܫܬܐܠܢ̈ܐ ܓܘ ܙܘܥܐ ܕܡܩܘܪܛܐ ܐܬܘܪܝܐ ܕܥܒܪ، ܕܝܗܘܐ ܦܝܫܐ ܛܪܝܕܐ ܡܢ ܙܘܥܐ. ܝܗܒܠܢ ܗܘܐ ܠܒܐ. It's okay. ܐܘܐ ܐܚܘܢܢ ܝܥܩܘܒ ܓܝܘܪܓܝܣ، ܨܦܝܝ ܝܠܗ ܝܠܗ. ܚܕ ܝܠܗ ܩܪܝܐ، ܟܟܝܚܐ ܠܓܢܗ، ܩܢܐ ܠܗ ܩܐ ܓܢܗ ܝܘܠܦܢܐ ܥܠܝܐ ܓܘ ܚܩܠܐ ܕإعلام، mass media. ܗܘ ܒܚܫܒܢ ܕܐܬ ܚܕ ܫܘܠܐ ܪܒܐ ܨܦܝܝ ܩܐ ܙܘܥܐ. ܗܡܙܡܬܝ ܡܢ ܕܐܢܝ ܓܘܢܩ̈ܐ ܘܚܕ ܡܢܕܝ ܒܩܪܝܐ ܐܕܝܘܡ ܝܗܘܐ ܩܕ ܝܘܢܕܒ ܟܢܐ ܟܟܚ ܠܗ ܪܒܐ. ܐܢܝ 44 ܫܢ̈ܐ ܗܘ ܝܠܗ ܡܫܬܐܠܢܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܩܐ ܗܝܟ ܚܕ ܦܪܨܘܦܐ ܐܚܪܢܐ ܡܫܬܐܠܢܐ ܠܐ ܝܗܘܐ. ܩܐ ܚܕܟܡܐ ܫܢ̈ܐ ܝܗܒܐ ܠܗ ܩܐ ܚܬܢܗ ܢܝܢܘܣ، ܦܝܬܝ ܗܘܐ ܫܡܗ ܠܐ ܒܚܠܛܐ. ܗܘ ܚܬܢܗ ܓܘܪܐ ܠܗ ܚܬܐ ܕܝܘܢܕܒ ܟܢܐ. ܐܝܢܐ ܒܬܪ ܕܐ ܡܢܕܪܫ ܫܩܝܠܐ ܠܗ ܡܕܒܪܢܘܬܐ ܡܢܗ. ܐܢܝ 44 ܫܢ̈ܐ ܦܠܝܚܐ ܝܠܗ ܩܐ ܙܘܥܐ. ܐܢܐ ܡܘܚܙܝܢ ܒܨܘܪ̈ܝܬܐ ܕܝܘܢܕܒ ܟܢܐ ܥܒܝܕܐ ܝܠܗ ܥܠ ܗܕܡ̈ܐ ܕܙܘܥܐ ܘܥܠ ܐܘܡܬܐ ܐܫܘܪܝܬܐ. ܘܪܒܐ ܝܢܐ، ܪܒܐ ܝܢܐ ܒܢܝܢܐ. ܐܝܢܐ ܐܢܝ ܟܠܗ ܦܘܚܠܐ ܠܢ ܥܠܗ. ܐܝܡܢ ܓܡܝܥ ܠܢ ܓܘ، ܘܪܒܐ ܚܒܪ̈ܐ ܦܠܝܛܐ ܝܢܐ ܒܘܬ ܝܘܢܕܒ ܟܢܐ ܒܡܢܝ ܗܘܐ ܐܣܝܪܐ ܓܢܗ ܓܘ ܥܝܪܩ، ܘܡܘܕܝ ܚܘܪܙܐ ܕܫܢܘܙܝܐ ܥܒܝܕܐ ܝܠܗ، ܘܗܪ ܩܝܡܐ ܝܠܗ ܕܪܩܘܒܠ ܕܐܢ الرعيل الأول، ܐܢ ܡܫܬܐܠܢܐ ܩܕܡܝܐ ܓܘ ܙܘܥܐ، ܟܠܗ ܢܝܚܐ ܢܝܚܐ ܡܘܬܒܐ ܠܗ ܨܒܘܢ ܚܘܬ ܐܩܠܬܝܗܝ ܡܓܪܛܐ ܠܗ ܡܢ ܓܘ ܙܘܥܐ، ܝܢ ܛܪܝܕܐ ܠܗ، ܫܘܠܢ ܪܒܐ ܚܪܒܐ ܥܒܝܕܐ ܝܠܗ. ܗܪ ܩܐ ܙܘܥܐ ܒܓܢܗ، ܩܐ سمعة ܕܙܘܥܐ، ܩܐ ܫܡܐ ܕܙܘܥܐ. ܘܦܪܝܫܐܝܬ ܩܐ ܐܘܡܬܢ ܐܫܘܪܝܬܐ. ܐܝܢܐ ܠܕܐܗܐ مسألة ܕܥܒܝܕܐ ܠܗ ܥܠܢ الكتلة الآشورية، ܪܒܐ ܡܢ ܐܚܘܢܘ̈ܬܐ ܕܒܩܪܝܐ ܩܐ ܕܝܕܝ ܗܘܐ ܗܕܝܪ̈ܐ ܓܘ ܕܗܝ ܓܡܥܝܬܐ، ܐܡܪܐ ܐܗܐ ܦܪܨܘܦܐ ܓܪܓ ܠܐ ܦܐܫ ܦܘܚܠܐ ܠܕܐܗܐ مسألة. ܘܠܐ ܐܕܝܐ مسألة ܦܪܩܬܐ ܝܠܗ. ܝܥܢܝ ܐܝܬܢ ܚܒܪܐ ܕܐ ܩܕ ܝܘܢܕܒ ܟܢܐ ܒܓܢܗ ܝܗܒܐ ܝܠܗ ܐܗܐ ܡܫܬܐܠܢܘܬܐ ܡܢ ܐܝܕܐ ܩܐ ܕܐ ܝܥܩܘܒ ܓܝܘܪܓܝܣ. ܐܝܢܐ ܗܘ ܗܠܐ ܦܝܫܐ ܝܠܗ ܓܘ اللجنة السياسية، المكتب السياسي ܙܘܥܐ. ܝܥܢܝ ܟܠ ܐܝܡܢ ܛܠܒ ܠܒܗ ܐܘܐ ܝܥܩܘܒ ܓܝܘܪܓܝܣ ܡܨܠܐ ܠܗ ܡܢܕܝ ܒܝܣܩ ܓܘ ܟܘܪܣܝܐ ܕܡܫܬܐܠܢܘܬܐ ܕܙܘܥܐ. ܣܒܒ ܟܠ ܫܘܠܛܢܐ ܕܙܘܥܐ، ܐܢܝ ܓܒ̈ܐ ܦܘܠܝܛܝܩܝ̈ܐ ܥܝܪܩܝ̈ܐ ܕܝܢ ܐܫܘܪܝܐ ܝܠܗ ܓܘ ܕܗܝ ܐܝܕܐ ܕܐܢܝ ܗܕܡ̈ܐ المكتب السياسي، the political bureau، ܠܫܢܐ ܐܢܓܠܣܢܝܐ ܩܪܝ ܠܗ. ܝܥܢܝ ܣܥܬܐ ܥܠܝܬܐ ܝܠܗ، ܣܥܬܐ ܦܘܠܝܛܝܩܝܬܐ. ܘܓܘ ܕܐܗܐ ܣܥܬܐ ܕܝ ܒܚܙܝܐ ܝܘܚ ܓܘ ܟܠܗ ܝܢܐ ܗܕܡ̈ܐ ܕܒܝܬܘܬܐ ܕܝܘܢܕܒ ܟܢܐ. ܗܘ ܓܢܗ، ܢܝܢܘܣ ܦܬܝܘ، ܓܘܪܐ ܕܚܬܗ، ܐܚܘܢܗ، ܒܪܘܢܐ ܕܚܬܗ. ܐܚܟܝ ܐܘܐ ܓܝܘܪܓܝܣ ܝܥܩܘܒ، ܒܡܬܚܐ ܕܐܢܝ ܫܢ̈ܐ ܐܚܪ̈ܝܐ ܡܣܩܘ ܗܘܐ مكتب سياسي، ܒܚܫܒܢ ܐܝܬܢ ܚܕ ܦܪܨܘܦܐ ܐܚܪܢܐ. ܣܒܒ ܒܘܫ ܪܒܬܐ ܕܗܕܡ̈ܐ ܓܘ مكتب سياسي ܝܢܐ ܗܪ ܐܢܫ̈ܐ ܕܒܝܬܘܬܐ ܕܝܘܢܕܒ ܟܢܐ. ܝܥܢܝ ܦܘܠܚܢܐ ܕܡܬܚܐ ܫܢ̈ܐ ܝܗܘܐ ܩܕ ܟܠ مسألة ܙܘܥܐ ܐܣܪ ܗܘܐ ܠܗ ܒܐܝܕܗ، ܘܗܘ ܝܗܘܐ treasurer ܕܙܘܥܐ، ܝܥܢܝ ܠܐ ܒܥܝܚ ܗܡܙܡܚ ܒܘܬ ܕܝܗ. ܝܥܢܝ ܒܚܒܪܐ ܐܚܪܢܐ، ܐܗܐ ܝܥܩܘܒ ܓܝܘܪܓܝܣ ܝܠܗ ܡܘܬܒܐ ܬܡܐ، ܝܥܢܝ ܫܩܝܠܐ ܡܫܬܐܠܢܘܬܐ، ܡܨܐ ܦܐܫ ܡܨܠܝܐ ܡܢ ܕܐܗܐ ܡܫܬܐܠܢܘܬܐ. ܟܠ ܥܕܢܐ ܕܡܝܩܪܐ ܝܘܢܕܒ ܟܢܐ، ܝܢ ܗܕܡ̈ܐ ܕܒܝܬܘܬܐ ܬܡܐ ܓܘ مكتب سياسي ܐܫܘܪ ܒܥܒܕܝ ܠܗ. ܐܦܢ ܒܫܡܥܐ ܡܢ ܚܕܟܡܐ ܐܡܪܐ ܠܐ، ܠܐ، ܐܗܐ ܝܘܢܕܒ ܟܢܐ ܪܝܫܐ ܝܠܗ ܩܕ ܒܣ ܐܢܝ 44 ܫܢ̈ܐ ܝܠܗ ܓܘ ܡܫܬܐܠܢܘܬܐ، ܚܝܠܗ ܣܩܝܕܐ ܝܢܐ، ܕܝܢܐ ܚܝܠܗ ܣܩܝܕܐ ܡܢ ܒܬܪ ܕܐܗܐ ܕܒܩܬܐ ܐܚܪܬܐ ܕܩܡ ܕܒܩܝ ܠܗ ܓܘ ܒܓܕܕ، ܝܗܘܐ ܫܩܝܠܐ 750,000 ܕܘܠܪ̈ܐ راتب ܝܢ salary ܡܢ ܕܝܗܘܐ ܗܕܡܐ ܗܘܝܐ ܓܘ ܦܪܠܡܢ ܕܩܘܪܕܝܐ، ܗܝ salary ܒܫܩܠܐ، ܬܪܝ salary ܒܫܩܠܐ ܝܗܘܐ. ܚܕ salary ܒܫܩܠܐ ܝܗܘܐ ܡܢ ܒܬܪ ܕܬܪܘܝ ܠܗ ܡܢ ܦܪܠܡܢ ܕܩܘܪܕܝܐ، ܚܕ ܐܚܪܢܐ salary ܒܫܩܠܐ ܝܗܘܐ ܡܢ مجلس الوطني العراقي ܕܝܗܘܐ ܗܕܡܐ ܓܘ مجلس الوطني العراقي. ܘܐܝ ܝܠܗ ܕܪܩܘܒܠ ܩܢܘܢܐ ܕܥܝܪܩ. ܩܕ ܚܕ ܡܫܬܐܠܢܐ ܫܘܠܛܢܐ ܠܐ ܡܨܐ ܫܩܠ ܬܪܝ رواتب، ܚܕ راتب، ܚܕ salary ܡܢ ܫܘܠܛܢܐ ܦܪܝܫܐ ܕܩܘܪܕܝܐ ܘܚܕ salary ܡܢ ܕܐ. So ܡܘ ܝܠܗ ܓܘ ܒܕܝܢܬܐ ܓܘ ܒܓܕܕ؟ ܬܡܐ ܕܢܗ. ܗܕܝܐ ܡܘܬܒܢ probation ܩܐ ܚܕ ܫܢܬܐ. ܐܠܐ ܣܒܒ ܐܚܪܢܐ ܝܘܢܕܒ ܟܢܐ ܠܐ ܡܨܐ ܫܩܠ ܚܕ ܕܪܓܐ ܦܘܠܝܛܝܩܝܐ ܓܘ ܥܝܪܩ. ܠܐ ܡܨܐ ܫܩܠ. ܣܒܒ ܕܝܢܐ ܕܝܢܗ. ܐܦܢ ܐܢ 750,000 ܕܘܠܪ̈ܐ ܕܝܗܘܐ ܫܩܝܠܐ ܛܫܝܐ ܗܘܐ ܩܐ ܓܢܗ، ܠܐ ܡܚܫܒܢ ܗܕܡ̈ܐ ܕܙܘܥܐ ܝܕܥܝ ܗܘܘ ܕܐܗܐ مسألة. ܐܦܢ ܐܢ محكمة ܒܕܝܢܬܐ ܓܘ ܒܓܕܕ ܛܠܒ ܠܗ ܡܢܗ ܐܢ 750,000 ܕܘܠܪ̈ܐ ܡܕܥܪ ܠܗܘܢ ܩܐ ܫܘܠܛܢܐ ܩܘܪܕܝܐ. ܣܒܒ ܐܗܐ ܠܐ ܝܗܘܐ ܫܪܝܪܬܐ، ܐܫܘܪ ܠܐ ܓܪܓ ܥܒܕ ܗܘܐ ܠܗ ܘܡܘܕܥܪܐ ܠܗ. ܣܒܒ ܐܢ 750,000 document ܕܟܘܪܕ ܡܕܘܥܐ ܝܢܐ، ܚܘܡܝܐ ܗܘܐ ܡܢ ܚܬܗ، ܡܝܩܪܬܐ ܐܠܝܙܒܬ ܕܚܝܐ ܓܘ ܐܪܒܝܠ، ܡܘܬܒܐ ܗܘܐ ܫܡܗ، ܐܢܝ ܡܘܕܥܪܐ ܠܗ، ܐܝܢܐ محكمة الجنائية ܘܚܫܒܢ ܓܘ ܒܓܕܕ ܪܨܦܐ ܝܗܘܐ ܝܢ ܟܪܟ ܝܗܘܐ، ܡܘܬܒ ܠܗ ܥܠܘܗ ܚܕ ܬܢܒܐ، ܝܥܢܝ ܡܘܬܒ ܠܗ probation، ܩܕ ܐܢܐ ܫܘܠܢ̈ܐ ܠܐ ܥܒܕ ܠܗܘܢ ܓܘ ܡܬܚܐ ܕܐܢܐ ܫܢ̈ܐ ܕܒܐܬܝܐ. ܗܠܐ ܕܝܠܗ ܥܒܝܕܐ. ܡܒܝܘܢܐ ܐܢܝ ܝܘܩܪ̈ܐ ܓܘܪ̈ܐ ܕܝܢܐ ܐܬܝܐ ܥܠܘܗ ܒܡܬܚܐ ܕܐܢܐ ܫܢܬܐ ܕܥܒܪ. ܡܘܬܐ ܩܕ ܡܝܩܪܐ ܝܘܢܬܢ ܟܢ ܝܗܒܠ ܡܢ ܐܝܕܐ ܡܫܬܐܠܢܘܬܐ ܘܐܝܟ ܢܛܪ ܐܪܙܐ ܙܘܕܐ ܡܘܩܪܛܬܐ. ܐܝܢܐ ܠܐ ܕܝܠܗ ܒܝܕܥܝܐ ܡܘܕܝ ܗܘܐ ܣܒܒ ܝܗ. ܗܕܐ ܒܕ ܝܕܥܚ ܠܗ ܓܘ ܡܬܚܐ ܚܒܪܐ ܦܠܛ ܠܗ ܓܘ ܐܬܘܪ̈ܝܐ، ܚܒܪܐ ܠܐ ܦܝܫ ܛܫܐ. ܚܒܪܐ ܦܠܛ ܒܡܬܚܐ ܕܐܢܐ ܝܘܡܢ̈ܐ ܝܢ ܫܒܘܥ̈ܐ ܕܒܐܬܝܐ ܝܢܐ. ܐܚܘܢܢ ܝܥܩܘܒ ܓܝܘܪܓܝܣ، ܐܘܦ ܐܡܪܢ، ܐܢܐ مسألة لجنة المتابعة ܘܫܘܠܛܢܐ ܕܝܘܢܬܢ ܟܢ ܥܒܪܗ ܓܘ ܫܘܠܛܢܐ بشمول المسيحيين. ܬܚܪܝܬܘܢ ܐܢܐ ܡܘܕܝ ܝܘܡܢ̈ܐ ܝܗܘܐ، ܡܘܕܝ ܝܪܚܐ ܝܗܘܐ؟ ܝܗܘܐ ܫܢܬܐ 2022، ܠܐ، 2000 ܘ، ܟܡܐ ܝܗܘܐ؟ ܒܣܝܩܘܡܐ ܕܐ ܒܚܠܛܐ ܝܘܢ ܐܢܐ. ܝܗܘܐ 2002، 2003. ܐܝܡܢ ܫܘܠܛܢܐ ܕܥܝܪܩ ܦܝܫ ܠܗ ܡܘܢܦܠܐ. ܫܢܬܐ 2002 ܡܢ ܐܢܐ ܡܣܐ ܫܘܪܐ ܠܗܘܢ ܫܡܐ ܟܠܕܝܐ ܣܘܪܝܝܐ. ܝܗܘܐ ܡܢ ܒܬܪ ܕܗܝ census، ܫܢܬܐ 2000 ܕܩܘܡ ܠܗ ܠܐܟܐ ܓܘ ܐܡܪܝܟܐ، Federation ܕܐܡܪܝܟܐ، ܚܘܝܕܐ ܬܒܝܠܝܐ ܐܬܘܪܝܐ، ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܘܐܦܣܩܘܦܐ ܡܪܝ ܒܒܣܘܪܘ، ܦܠܝܛ ܠܗ ܚܝܢܐ ܠܥܕܬܐ ܕܡܕܢܚܐ ܕܐܬܘܪ، ܐܢܝ ܟܠܝ ܗܘܘ ܡܘܕܠܐ ܓܘ ܚܕ ܓܒܝܢܐ، ܓܪܒܐ ܫܡܐ ܕܐܘܡܬܢ ܫܚܠܦܝ ܗܘܘ ܠܗ ܡܢ ܐܣܝܪܝܢ ܠܐܟܐ ܓܘ ܐܡܪܝܟܐ، ܩܪܝ ܗܘܘ ܠܗ ܟܠܕܘ ܐܣܝܪܝܢ، ܟܠܕܝܢ ܐܣܝܪܝܢ، ܚܕܟܡܐ ܫܡܐ ܦܝܫܐ ܗܘܐ ܓܢܗ. ܗܪ ܗܘܐ، ܗܪ ܗܘ ܫܡܐ ܝܗܘܐ ܙܘܥܐ، ܡܢ ܒܬܪ ܚܪܬܐ ܕܥܝܪܩ، ܓܡܝܥ ܠܗܘܢ ܓܘ مكتب السياسي ܕܙܘܥܐ ܓܘ ܒܓܕܕ، ܩܛܝܥ ܠܗܘܢ ܩܐ ܫܡܐ ܕܐܘܡܬܢ ܫܚܠܦܝ ܠܗ ܠܟܠܕܘ ܐܫܘܪ. ܗܪ ܐܢܝ ܥܕܢܬ̈ܐ ܝܗܘܐ. ܗܪ ܐܢܝ ܥܕܢܬ̈ܐ ܝܗܘܐ ܐܝܡܢ ܦܝܫܠܗ ܛܠܝܒܬܐ ܓܘ ܠܘܡܕܐ، ܓܘ ܠܢܕܢ، ܡܢ ܝܘܢܬܢ ܩܕ ܥܒܪ ܓܘ لجنة المتابعة ܫܘܠܛܢܐ ܩܐ ܚܘܫ ܫܡܐ ܕالكتلة الآشورية، ܒܫܡܐ ܕܐܫܘܪܝܐ. ܗܝܟ ܚܕ ܠܐ ܝܗܘܐ ܛܠܝܒܐ ܡܢܗ ܥܒܪ ܓܘ ܫܘܠܛܢܐ ܒܫܡܐ ܕالمسيحيين. ܐܢܝ ܓܪܓ ܐܣܝܪܬܘܢ ܟܠ ܦܘܕܪܐ. ܡܘܕܝ ܗܘܐ target، ܡܘܕܝ ܗܘܐ ܗܘ ܠܘܚܫܐ، ܩܡܘ ܐܢܝ ܫܘܚܠܦ̈ܐ ܐܬܐ ܠܗܘܢ، ܩܡܘ ܡܝܩܪܐ ܝܘܢܬܢ ܟܢ ܠܐ ܥܒܕ ܠܗ ܒܚܒܪܐ ܕܗܝ الكتلة الآشورية، ܩܡܘܕܝ ܐܢܝ ܓܒܢ ܓܘܪ̈ܐ Federation ܠܐܟܐ ܕܐܡܪܝܟܐ ܘܚܘܝܕܐ ܬܒܝܠܝܐ ܐܬܘܪܝܐ ܡܢ ܚܣܝܘܬܐ ܕܡܪܝ ܒܒܣܘܪܘ، ܟܠ ܡܘܕܠܐ ܦܠܚܐ ܘܚܕ ܙܘܪܢܐ ܘܕܘܠܐ ܝܗܘܐ ܠܐܟܐ ܓܘ ܐܡܪܝܟܐ ܘܓܘ ܐܬܪ̈ܘܬܐ ܐܚܪ̈ܢܐ، ܩܕ ܐܢܐ ܐܚܢܢ ܦܢܝ ܠܗ ܒܥܝܚ ܡܝܬܚ ܚܘܝܕܐ ܒܝܠ ܐܫܘܪ̈ܝܐ، ܟܠܕܝ̈ܐ، ܣܘܪ̈ܝܢܝܐ. ܐܚܢܢ ܐܢܝ ܟܠܕܝ̈ܐ ܣܘܪ̈ܝܢܝܐ ܡܦܫܪܚ ܠܗܘܢ ܓܘ ܕܐܗܐ ܩܘܨܪܬܐ، ܒܬܪ ܕܐܗܐ ܡܢ ܒܬܪ ܚܕܟܡܐ ܫܢ̈ܐ ܕܥܪܚ، ܡܬܚ ܫܡܐ ܐܫܘܪܝܐ ܠܟܠܢ. So ܐܟܐ ܛܘܠܬܐ ܛܘܠܐ ܝܘܚ ܒܪܫ ܕܪܝܫܐ ܕܐܢܝ ܟܠܕܝ̈ܐ ܘܣܘܪ̈ܝܢܝܐ، ܐܝܐ ܚܕ ܡܢܕܝ ܥܒܪܢܐ ܝܠܗ، ܝܠܗ ܚܕ ܡܢܕܝ ܠpast. ܡܓܠܩܐ ܓܘ ܐܡܪܝܟܐ ܓܘܙܦ ܒܝܕܢ ܐܡܝܪܗ ܐܗܐ inflation، ܛܝܡܐ ܕܡܢܕܝ ܕܝܠܗ ܒܣܩܐ ܝܠܗ ܙܒܢܢܝܐ. ܗܕܝܐ ܒܬܪ ܚܕܟܡܐ ܝܪ̈ܚܐ ܚܙܝܬܘܢ ܛܝܡܐ ܕܡܢܕܝ ܒܨܠܐ. ܘܗܠ ܗܕܝܐ ܝܥܢܝ ܬܪܝ ܫܢ̈ܐ ܒܣܦܪܚ ܛܝܡܐ ܕܡܢܕܝ ܨܠܐ ܠܐܟܐ ܓܘ ܐܡܪܝܟܐ، ܘܗܝܟ ܢܝܫܢܩܐ ܠܝܬܢ. Inflation ܨܠܝܐ ܘܠܬܘܟ. ܗܪ ܐܝ project ܝܗܘܐ، ܗܪ ܐܝ ܬܪܡܝܬܐ ܝܗܘܐ. ܥܠ ܥܕܬܐ ܕܐܘܡܬܐ ܐܫܘܪܝܬܐ ܒܕܐܢܝ ܫܡܢ̈ܐ ܚܕܬ̈ܐ ܕܒܥܝ ܡܬܝ ܗܘܘ ܐܠܗ. ܐܡ ܟܠ ܡܣܠܐ ܥܒܕܐ ܗܘܐ ܩܕ ܐܘܡܬܢ ܐܫܘܪܝܬܐ ܚܝܕܝ ܗܘܐ ܡܝܬܝ ܗܘܐ ܚܘܝܕܐ ܓܘܗ. ܐܝܢܐ ܟܠܕܝ̈ܐ، ܚܘܬ ܪܫܢܘܬܐ ܕܥܡܢܘܐܝܠ ܕܠܝ ܗܘܐ ܗܝ ܥܕܢܐ، ܘܚܣܝܘܬܐ ܕܡܪܝ ܐܒܪܗܝܡ ܐܒܪܗܝܡ ܕܝܗܘܐ ܩܫܝܫܐ ܕܥܘܡܪܐ ܠܐܟܐ ܥܘܡܪܐ ܕܥܕܬܐ ܟܠܕܝܬܐ ܓܘ ܬܪܠܟ، ܘܒܬܪ ܗܕܐ ܗܘܐ ܠܗ ܐܦܣܩܘܦܐ ܟܘܪܣܝ ܓܘ ܕܝܬܪܘܝܬ. ܐܝܡܢ ܨܕܡ ܚܣܝܢ ܢܦܠ ܠܗ، ܐܢܐ ܐܚܘܢܘ̈ܬܢ ܡܢ ܥܕܬܐ ܟܠܕܝܬܐ ܪܒܐ ܙܕܥܝ ܗܘܘ. ܣܒܒ ܫܝܥܐ ܘܣܘܢܝܐ ܝܕܥܝ ܗܘܘ ܨܕܡ ܚܣܝܢ ܟܡܐ ܩܘܪܒܐ ܝܗܘܐ ܠܦܛܪܝܪܟܐ ܕܥܕܬܐ ܟܠܕܝܬܐ ܓܘ ܒܓܕܕ. ܚܕܟܡܐ ܫܢ̈ܐ ܡܢ ܩܕܡ ܗܕܐ ܨܕܡ ܚܣܝܢ ܝܗܒܠܗ 10 ܡܠܝܘܢ ܕܘܠܪ ܩܐ ܥܕܬܐ ܟܠܕܝܬܐ. ܐܢܐ ܫܡܥܝܬܘܢ ܠܗ. So ܟܠܕܝ̈ܐ ܚܘܦܚܦ ܠܗ ܠܒܝܢ ܥܕܬܐ، ܐܢܐ ܪܫܢܘܬܐ ܕܥܕܬܐ ܟܠܕܝܬܐ، ܠܐ ܐܚܘܢܘ̈ܬܢ ܘܚܬܘ̈ܬܢ ܡܢ ܥܕܬܐ ܟܠܕܝܬܐ. ܐܝ ܪܫܢܐ ܕܝܢ، ܐܢܐ ܐܦܣܩܘܦ̈ܐ ܘܡܝܛܪܘܦܘܠܝܛ̈ܐ ܕܝܢ، ܐܢܝ ܠܒܝܗܝ ܚܦܚܘܦܐ ܝܗܘܐ. ܩܕ ܐܝܡܢ ܨܕܡ ܚܣܝܢ ܡܘܢܦܠ ܠܗܘܢ ܐܡܪܝܟܝ̈ܐ، ܕܐܬܐ ܚܕ ܫܘܠܛܢܐ ܝܢ ܬܫܝܥܐ ܝܢ ܣܢܐ، ܬܚܪܝ ܠܗ ܗܝ ܣܢܕܬܐ ܕܥܕܬܐ ܟܠܕܝܬܐ ܩܐ ܨܕܡ، ܡܘܕ ܡܣܠܐ، ܡܘܕ ܙܘܙ̈ܐ ܩܘܒܠܐ ܡܢܗ، ܡܝܘܙܝܢܐ ܠܥܕܬܐ ܟܠܕܝܬܐ. So ܓܘܪܒ ܠܗܘܢ ܫܝܥܝ ܗܘܘ ܠܗ ܓܢܝܗܝ ܒܕܐܢܝ ܓܒ̈ܐ ܕܐܬܘܪ̈ܝܐ. ܐܝܡܢ ܐܚܢܢ ܐܪܒܥܐ ܓܒ̈ܐ، ܚܡܫܐ ܓܒ̈ܐ ܫܡܥ ܠܢ ܓܘ ܠܢܕܢ، ܗܘܐ ܠܗܘܢ representation. ܗܘ ܓܒܐ ܕܟܠܕܝ̈ܐ ܕܝܗܘܐ ܬܡܐ، الحزب الديمقراطي الكلداني، ܫܡܐ ܕܗܘ ܓܘܪܐ ܕܝܗ ܓܘ ܥܝܪܩ ܐܦܪܝܡ ܚܕ ܡܢܕܝ، ܓܘܪܒ ܠܗ ܐܘܦ ܗܘ ܛܥܣ ܗܘܐ ܠܗ ܓܢܗ، ܠܐ ܦܝܫ ܠܗ ܩܘܒܠܐ ܬܡܐ. So ܢܝܫܬܐ ܗܡܙܡܬܝ ܝܠܗ ܩܕ ܐܢܐ ܐܚܘܢܘ̈ܬܢ ܡܢ ܥܕܬܐ ܟܠܕܝܬܐ ܓܘܪܒ ܠܗܘܢ ܫܝܥܝ ܗܘܘ ܠܗ ܓܢܝܗܝ ܒܨܒܘܬܐ ܐܘܡܬܢܝܬܐ ܐܫܘܪܝܬܐ، ܩܐ ܙܝܢܐ ܠܐ ܐܬܝ ܗܘܐ. ܡܪܝ ܐܒܪܗܡ ܐܒܪܗܡ ܚܕ ܝܘܡܐ ܐܬܐ ܠܗ ܠܐܟܐ، ܥܒܕ ܠܝ ܬܦܩܬܐ ܡܢܗ ܠܕܐ ܛܒܠܐ ܕܕܦܢܝ ܠܐܟܐ. ܓܘ ܕܗܝ ܬܦܩܬܐ، ܝܥܢܝ ܗܡ ܦܠܛ ܠܗ ܡܢ ܕܗܝ ܬܦܩܬܐ، ܩܐ ܕܝܝ ܦܪܨܘܦܐ ܕܐܡܝܪܗ، ܐܡܝܪܗ ܐܢܐ ܚܫ ܠܝ ܠܥܝܪܩ، ܣܦܪܝ ܚܪܬܐ 120,000 ܕܘܠܪ ܝܗܒ ܠܝ ܩܐ ܝܘܢܕܡ ܟܢܐ. مطلب ܡܢܗ ܝܗܘܐ ܩܕ ܐܗܐ ܫܡܐ ܟܠܕܝܐ ܒܚܪܘܟ ܐܢܐ ܐܝܓܗ ܫܝܥܝ ܗܘܘ ܠܗ ܒܫܡܐ ܐܫܘܪܝܐ، ܩܐ ܙܝܢܐ ܠܐ ܐܬܝ ܗܘܘ ܠܗ. ܘܗܪ ܗܘܐ ܠܗ. ܫܡܐ ܕܙܘܥܐ ܫܘܚܠܦ ܠܗܘܢ، ܝܥܢܝ ܫܡܐ ܕܐܘܡܬܢ، ܐܫܘܪ ܟܠܕܘ، ܚܕ ܫܡܐ ܡܪܟܒܐ. ܘ the rest is history. ܐܚܪܢܐ ܠܐ ܒܥܝܢ ܟܠ ܡܣܠܐ ܓܪܕܢܐ ܩܐ ܕܝܘܟܘܢ ܡܫܦܪܐ. ܐܢܐ ܝܢܐ ܐܢ basic things ܐܡܝܪܐ ܠܝ ܩܐ ܕܝܘܟܘܢ. ܐܚܢܘܟܘܢ ܡܬܝܡ ܠܗܘܢ ܚܕ ܒܘܫ ܕܗܘ ܐܚܪܢܐ، ܗܝ ܥܕܢܐ ܫܟܠܐ ܒܗܪܢ ܩܡ ܥܝܢܘܟܘܢ. ܐܚܘܢܢ ܝܥܩܘܒ ܓܝܘܪܓܝܣ ܗܘܐ ܠܗ ܡܢ ܝܡܐ ܓܘ ܕܗܘܟ. ܗܘܐ ܠܗ ܗܕܡܐ ܕܙܘܥܐ، ܗܡܫܐ 1991، 1991. ܒܚܫܒܢ ܗܪ ܗܝ ܫܢܬܐ ܝܗܘܐ ܕܐܢܐ ܣܘܒܪܝܐ ܐܬܪ ܒܝܬ ܢܗܪܝܢ. ܝܐ، ܗܪ ܗܝ ܫܢܬܐ. ܦܠܝܚܐ ܝܠܗ، ܣܝܩܐ ܝܠܗ ܓܘ لجنة المركزية ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܝܥܢܝ ܣܝܥܬܐ ܩܢܛܪܘܢ ܕܙܘܥܐ، ܫܢܬܐ 2006، ܒܬܪ ܗܕܐ ܡܘܣܩܘܢܐ ܓܘ مكتب السياسي، political bureau، ܣܝܥܬܐ ܦܘܠܝܛܝܩܝܬܐ ܕܙܘܥܐ، ܫܢܬܐ 2010. ܘܐܘܐ ܓܘ ܬܪܡܝܬܐ ܕܙܘܥܐ ܪܒܐ ܦܠܝܚܐ ܝܠܗ ܡܢ ܕܐܢܝ ܥܠܝܡ̈ܐ ܘܥܠܝܡܬ̈ܐ، ܝܗܘܐ ܡܫܬܐܣܢܐ ܕܐܗܐ اتحاد الطلبة والشبيبة الكلدو آشوري، ܣܝܥܬܐ ܕܥܠܝܡ̈ܐ ܙܘܥܐ، ܫܡܗ ܝܗܘܐ ܚܘܫܡܐ ܕالشبيبة، شبيبة الكلدو آشوري. ܘܫܩܝܠܐ ܚܕ ܣܗܡܐ ܪܒܐ ܓܘܪܐ ܒܛܒܥܬܐ ܕܣܦܪܙܒܢܐ ܕܙܘܥܐ ܫܡܗ ܝܗܘܐ ܒܗܪܐ، ܩܐ ܬܪܝ ܫܢ̈ܐ ܡܢ ܫܢܬܐ 1997 ܗܠ 1999. ܗܘܝܐ ܝܠܗ ܡܫܬܐܣܢܐ ܕ radio station ܕܙܘܥܐ ܕܗܘܐ ܠܗ ܓܘ ܕܗܘܟ. ܐܘܦ ܐܝ ܩܡ ܬܪܝ ܫܢ̈ܐ ܒܬܪ ܗܕܐ ܕܥܒܝܪܗ ܫܢܬܐ 1995 ܗܠ 1997، ܒܬܪ ܗܕܐ ܗܘܐ ܠܗ ܬܓܒܪܢܐ ܕتلفزيون ܐܫܘܪ ܓܘ ܕܗܘܟ، ܐܘܦ ܐܝ ܩܐ ܬܪܝ ܫܢ̈ܐ ܕܥܒܝܪܗ، 1997 ܗܠ 1999. ܫܢܬܐ 1999 ܗܠ 2004 ܗܘܐ ܠܗ ܣܝܘܡܐ ܕܣܦܪܙܒܢܐ ܕܒܗܪܐ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܐܘܦ ܙܐ ܩܪܝܢܗ ܝܘܠܦܢܗ ܥܠܝܐ ܩܢܝܗ ܝܠܗ ܓܘ Belgium، ܓܘ ܕܐܗܐ ܡܣܠܐ ܕܕܥܝܘܬܐ ܝܢ إعلام. ܘܩܪܝܐ ܝܠܗ ܓܘ معهد سمسون الأمريكي ܓܘ ܠܒܢܢ، mass media center ܕܐܡܪܝܟܐ ܐܝܬ ܠܗ ܓܘ ܒܝܪܘܬ ܠܒܢܢ، ܩܪܝܐ ܝܠܗ ܬܡܐ. ܝܐ ܪܒܐ ܨܦܝܝ ܝܕܥ ܕܐܢܝ ܫܘܠܢ̈ܐ ܕtelevision ܘradio ܘܛܒܥܬܐ ܕܣܦܪܙܒܢܐ. ܒܬ ܛܠܒܚ ܡܢܬܝܬܐ ܪܒܬܐ ܩܐ ܕܐܗܐ ܐܚܘܢܢ ܝܥܩܘܒ ܓܝܘܪܓܝܣ، ܐܠܗܐ ܗܝܪ ܓܘ ܕܐܗܐ ܡܫܬܐܠܢܘܬܐ ܚܕܬܐ. ܘ and the rest is history. ܩܐ ܝܘܢܕܡ ܟܢܐ ܒܬ ܛܠܒܚ ܪܘܚܢܝ، ܡܣܡ ܒܠܐ ܠܓܢܗ، ܗܘܐ ܒܣܝܡܐ ܩܐ ܟܠ ܫܘܠܢ̈ܐ ܛܒ̈ܐ ܕܝܠܗ ܥܒܝܕܐ ܩܐ ܙܘܥܐ ܘܩܐ ܐܘܡܬܢ، ܠܐ ܝܢܐ ܪܒܐ. ܐܝܢܐ ܒܬ ܛܠܒܚ ܩܐ ܕܝܗ ܡܢܬܝܬܐ، ܐܠܗܐ ܢܛܪ، ܐܠܗܐ ܒܪܟ ܠܗ ܗܘ ܘܒܢܝ̈ ܟܠܦܬܗ. ܐܝܢܐ ܐܝܐ ܡܙܠܬܐ ܪܒܐ ܡܘܬܝ ܥܒܪܝ ܓܘ ܗܕܟܐ ܡܙܠܝܬ̈ܐ، ܠܡܢܬܝܬܐ ܝܢ ܠܬܠܩܐ. ܛܒܚ ܚܪܬܐ ܒܫܡܥܐ ܝܘܚ ܡܢ ܐܬܪܐ ܩܕ ܡܝܩܪܐ ܝܘܢܕܡ ܡܟܢܚ ܡܘܕܟܪܝ ܩܐ ܕܝܘܟܘܢ ܓܘ ܚܘܪܙܢ ܕܥܒܪ ܦܝܫ ܠܗ ܡܘܨܠܝܐ ܡܢ ܡܫܬܐܠܢܘܬܗ ܐܝܟ ܢܛܪ ܐܪܙܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܘܐܢܐ ܡܘܕܟܪܝ ܓܘ ܗܡܙܡܬܝ ܕܥܒܪ ܩܕ ܐܝܬ ܗܘܐ ܡܘܡܟܢܘܬܐ ܩܕ ܗܘ ܒܪܙܝܐ ܕܓܢܗ ܨܠܝܐ ܠܗ ܡܢ ܕܐܗܐ ܡܫܬܐܠܢܘܬܐ، ܡܢ ܒܬܪ 44 ܫܢ̈ܐ ܕܝܗܘܐ ܡܫܬܐܠܢܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܐܝܢܐ ܫܪܝܪܘܬܐ ܒܫܡܥܐ ܝܘܚ ܡܢ ܐܬܪܐ ܝܠܗ ܩܕ ܐܗܐ ܓܡܥܬܐ ܕ10، المؤتمر العاشر، ܝܢ ܠܘܡܕܐ ܕ10 ܙܘܥܐ ܫܩܠܝܬܘܬܐ ܓܘ ܕܦܢܝܬܐ ܕܐܠܩܘܫ، ܒܡܬܚܐ ܕܫܒܘܥܐ ܕܥܒܪ، ܩܕ ܡܝܩܪܐ ܝܘܢܕܡ ܡܟܢܚ ܡܘܚܫܚ ܗܘܐ ܓܢܗ ܩܕ ܚܕܐ ܓܗܐ ܐܚܪܬܐ ܗܘ ܗܘܝ ܗܘܐ ܬܓܒܪܢܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܗܘܐ ܠܗ ܬܡܐ انتخابات، ܝܥܢܝ election، ܣܒܒ ܡܒܝܘܢܐ ܝܠܗ ܐܚܘܢܢ ܝܥܩܘܒ ܓܝܘܪܓܝܣ ܐܘܦ ܗܘ ܡܘܚܫܚ ܗܘܐ ܓܢܗ، ܐܝܬ ܡܘܡܟܢܘܬܐ ܦܪܨܘܦܐ ܐܚܪܢܐ ܡܘܚܫܚ ܗܘܐ ܓܢܗ ܓܘ ܕܐܗܐ ܓܘܒܝܐ ܕܝܡܘܩܪܛܝܐ. ܓܘ ܕܐܢܝ election، انتخابات ܕܗܘܝܐ ܝܢܐ ܓܘ ܪܝܙܐ ܓܘܢܝܐ ܕܗܕܡ̈ܐ ܓܘܢܝ̈ܐ ܕܙܘܥܐ، ܐܚܘܢܢ ܝܥܩܘܒ ܓܝܘܪܓܝܣ ܩܢܝܐ ܠܗ ܒܘܫ ܙܘܕܐ ܩܘܠܐ، ܝܢ vote. ܒܚܫܒܢ ܩܢܝܐ ܠܗ ܚܕ ܐܪܒܥܐ ܚܡܫܐ ܩܘܠܐ ܒܘܫ ܙܘܕܐ ܡܢ ܝܘܢܕܡ ܡܟܢܚ. ܘܐܝܐ ܠܐ ܡܬܗܘܝܢܬܐ ܒܡܬܚܐ ܫܢ̈ܐ ܕܥܒܪ، ܝܥܢܝ ܠܐ ܚܫܒܝ ܩܕ ܝܘܢܕܡ ܡܟܢܚ ܡܚܫܚ ܠܗ ܓܢܗ ܩܐ ܪܝܣܘܬܐ ܕܙܘܥܐ ܘܡܩܪܡ ܠܗ. ܐܘܐ breaking news. ܝܗܘܐ ܚܕ ܛܒܐ ܡܣܪܗܒܐ ܡܢ ܐܠܩܘܫ، ܐܬܪܐ ܕܒܝܬ ܢܗܪܝܢ، ܩܕ ܩܐ ܓܗܐ ܩܕܡܝܬܐ ܝܠܗ ܓܘ ܡܬܚܐ ܕܐܢܝ 44 ܫܢ̈ܐ ܕܥܒܪ، ܩܕ ܡܝܩܪܐ ܝܘܢܕܡ ܡܟܢܚ ܡܘܚܫܚ ܠܗ ܓܢܗ ܚܕܐ ܓܗܐ ܐܚܪܬܐ ܗܘ ܝܗܘܐ ܡܫܬܐܠܢܐ ܕܙܘܥܐ، ܐܝܢܐ ܐܗܐ nomination ܕܝܗ، ܝܢ candidacy ܕܝܗ، ܡܘܩܪܡܐ ܠܗ ܩܐ ܐܚܘܢܢ ܝܥܩܘܒ ܓܝܘܪܓܝܣ. So ܠܐ ܝܠܗ ܒܪܙܝܐ ܕܓܢܗ ܨܠܝܐ ܝܠܗ ܡܢ ܡܫܬܐܠܢܐ، ܠܐ، ܗܘ ܪܙܝܐ ܕܝܗ ܝܗܘܐ ܩܕ ܚܕܐ ܓܗܐ ܐܚܪܬܐ ܗܘܐ ܡܫܬܐܠܢܐ، ܐܝܢܐ ܡܒܝܘܢܐ ܒܘܫܝܘܬܐ ܪܒܬܐ ܕܗܕܡ̈ܐ ܕܙܘܥܐ ܕܝܢܐ ܗܘܝܐ ܓܘ ܕܐܗܐ ܓܘܒܝܐ، ܩܘܠܐ ܝܗܒܢܐ ܩܐ ܐܚܘܢܢ ܡܝܩܪܐ ܝܥܩܘܒ ܓܝܘܪܓܝܣ. ܘܠܗܘܢܝܐ ܩܐ ܬܪܘܢܬܐ، ܕܝܠܢܐܝܬ ܩܐ ܐܚܘܢܢ ܝܥܩܘܒ ܓܝܘܪܓܝܣ ܕܐܗܐ ܡܫܬܐܠܢܘܬܐ ܦܝܫܬܐ ܣܘܦܝܬܐ ܒܡܫܬܐܠܢܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܗܘܢܝܐ ܩܐ ܝܘܢܕܡ ܡܟܢܚ ܩܐ ܫܘܠܢ̈ܐ ܪܒܐ ܪܒܐ ܛܒ̈ܐ ܕܥܒܝܕܐ ܠܗ ܩܐ ܐܘܡܬܢ ܐܫܘܪܝܬܐ ܘܩܐ ܙܘܥܐ ܒܡܬܚܐ ܫܢ̈ܐ ܕܥܒܪ. ܡܠܝܢܬܐ ܝܠܗ ܩܐ ܕܝܗ ܩܕ ܐܝܟ ܕܡܘܕܟܪܐ ܠܝ ܓܘ ܚܘܪܙܢ ܕܥܒܪ ܩܕ 44 ܫܢ̈ܐ ܗܘܝܐ ܝܢܐ ܡܫܬܐܠܢܐ ܕܙܘܥܐ. ܚܘܫ ܫܩܠ ܚܕ ܡܢܝܚܬܐ، ܠܐ ܚܪܒܐ ܕܘܢܝܐ ܡܢ ܒܬܪ ܡܢܗ. ܚܘܫ ܫܩܠ ܚܕ ܡܢܝܚܬܐ ܡܣܡ ܒܠܐ ܠܓܢܗ ܘܠܒܢܝ̈ ܟܠܦܬܗ. ܣܒܒ ܪܒܐ ܟܫܝܚܐ ܝܠܗ ܒܡܬܚܐ ܫܢ̈ܐ ܕܥܒܪ.